ແລ້ວເຮົາຄິດເຖິງສາລະພັດໄພ ສາລະພັດໄພໃນການວຽນວ່າຍຕາຍເກີດຂອງໝູ່ສັດທັງຫຼາຍ. ພວກເຮົານີ້ລະສັດ ກໍເລີຍບໍ່ແມ່ນແນວອື່ນເດ້. ເຮົາເປັນສັດແຕ່ລະຊະນິດຊະນິດຢູ່ໃນຮ່າງກາຍເຈົ້າຂອງເອງນັ້ນແຫຼະ. ຜູ້ໃດຊິປະຕິເສດ? ກິນງົວເຂົ້າໄປຈັກໂຕ, ກິນຄວາຍເຂົ້າໄປຈັກໂຕ, ກິນເປັດໄປຈັກໂຕ, ໝູໝາກາໄກ່ເນາະ, ກິນເຂົ້າໄປຈັກໂຕ, ກິນຮວກໄປຈັກໂຕ, ກິນກົບເຂົ້າໄປຈັກໂຕ. ນັ້ນແລ້ວ ຄິດວ່າເຈົ້າຂອງດີກວ່າເຂົາຕິ? ມະນຸດເປັນສັດປະເສີດ ບໍ່ແມ່ນເດ້. ຕ້ອງຝຶກຕົນເອງສາກ່ອນ ຈຶ່ງຊິປະເສີດໄດ້. ກິນຂົ້ວແມງຈີນູນໄປຈັກໂຕ, ກິນກຸ້ງ ກິນຫອຍ ກິນປູ ກິນປາໄປຈັກໂຕ. ລ້ວນແລ້ວແຕ່ເກີດຈາກກຳ ອະກຸສົນລະກຳ ທີ່ເຈົ້າຂອງເຮັດໄວ້ເບິດນັ້ນແຫຼະ. ຮ່າງກາຍທຸກຄົນຢູ່ໃນໂລກນີ້ ລ້ວນແລ້ວແຕ່ມີເລືອດເນື້ອຂອງສັດຕ່າງໆ ສາລະພັດຊະນິດນັ້ນແຫຼະ ຢູ່ໃນຕົວເອງ ແມ່ນບໍ່ລະ? ນັ້ນແຫຼະ ຄຳວ່າສາລະພັດໄພທີ່ພວກເຮົາວຽນວ່າຍມາເກີດ ມາພົບມາພໍ້ຢູ່ນີ້ ໄພອັນເກີດຈາກສັດທັນຕະລະໄພນີ້ ຄືສົງຄາມ. ຜູ້ໃດທຳກຳອັນໃດໄວ້ ນະ ຈຸດໃດ ສະຖານທີ່ໃດ ສົມຮູ້ຮ່ວມຄິດກຳເຂົາໄວ້ ໃນການກະທຳໄວ້ກັບໃຜ ກຸ່ມຊົນໃດ ກະວຽນເຂົ້າໄປເກີດ ໄປຮັບໂທດຮ່ວມກັນເດ້. ເຂົ້າໃຈບໍ່ລະ? ຜູ້ບໍ່ໄດ້ຮ່ວມກໍບໍ່ໄດ້ຮ່ວມເດ້. ຜູ້ໄດ້ຮ່ວມ ເອົາ ນີ້ຄືເຮົາ ປະເທດເຮົາຕອນນີ້ ຜູ້ໄປມີເຫດການສຳຄັນສົມຮູ້ຮ່ວມຄິດຊຶ່ງກັນແລະກັນ ກໍໄປລົບກັນ ຄືເຂດຊາຍແດນທາງພຸ້ນລະ ທາງອຸບົນ ທາງສຸລິນ ສີສະເກດ ກັບປະເທດນັ້ນ ກັບຄົນເຫຼົ່ານັ້ນ ຄືເປັນສັດຕູຄູ່ອາຄາດກັນມາ ເອີ້ນວ່າສົມຮູ້ຮ່ວມຄິດກັນມາໃນການບໍ່ຖືກກັນ ເອີ້ນວ່າສັດທັນຕະລະໄພ ໄພອັນເກີດຈາກສົງຄາມ. ໂລຄັນຕະລະໄພ ໄພອັນເກີດຈາກໂລກ ໂລກລະບາດ ເຊື້ອໂລກຕ່າງໆ ເປັນຍຸກເປັນຍຸກໄປເດ້ເນາະ ເປັນຊ່ວງເປັນຊ່ວງໄປເດ້. ບາດນີ້ອຸທົກກະໄພກັບວາຕະໄພນີ້ລວມກັນເລີຍເດ້ ສອງໄພນີ້ແຫຼະ. ຈັ່ງວ່າສັດທັງຫຼາຍ ຖ້າພວກເຮົາບໍ່ພົ້ນ ເຮົາເຄີຍເຮັດອັນໃດອັນໜຶ່ງໄວ້ ເຮົາຕ້ອງໄປຕົກສູ່ ນະ ສະຖານທີ່ນັ້ນໆ ປະເທດນັ້ນໆເດ້ ແລ້ວກໍຕ້ອງໄປຮ່ວມຮັບກຳຮ່ວມກັນອີກ. ນັ້ນແຫຼະ ກຳທັງຫຼາຍ ບໍ່ວ່າດີບໍ່ວ່າເລວ ຖ້າດີຄືຄວາມຄິດດີລວມກັນ ກໍໄຫຼເຂົ້າມາສູ່ລວມກັນໃນນີ້. ຖ້າເສຍກໍຄືຄວາມເປັນອະກຸສົນລວມກັນ ກໍໄຫຼໄປລວມກັນຢູ່ ໃຫ້ຮັບອັນໂທດຈາກໄພອັນຕະລາຍທັງຫຼາຍເຫຼົ່ານັ້ນ. ບາງພວກກໍເຖິງແກ່ຊີວິດ ບາງພວກກໍພິການ ບາງພວກກໍຊິບຫາຍຊັບສິນ ບໍ່ພິການກໍດີ ເປັນຈັ່ງຊັ້ນ. ນີ້ຄືຕ່າງປະເທດທີ່ເຮົາເຫັນນັ້ນແຫຼະ ພາຍຸເຂົ້າແຕ່ລະອັນແຕ່ລະອັນເນາະ. ນີ້ວາຕະໄພ ແລະ ອຸທົກກະໄພ ທໍລະນີໄພ ຄືແຜ່ນດິນຖະຫຼົ່ມເປັນຈຸດເປັນຫຍ່ອມໄປໃນໂລກອັນນີ້. ນັ້ນລະ ຖ້າພວກເຮົາເຄີຍເຮັດໃດໄວ້ ກັບລວມກັນໄວ້ ແລ້ວກໍເຮັດໄປນຳ ກໍໄປຈຸ້ມຢູ່ນຳກັນ ໄປລວມກັນຢູ່ໃນປະເທດນັ້ນໆ ຢູ່ ນະ ສະຖານທີ່ນັ້ນໆ ແມ່ນສອງປະເທດກໍເປັນແຜ່ນດິນຕໍ່ກັນນັ້ນແຫຼະ ຈັ່ງຊັ້ນ. ອະສຸນີບາດໄພ ໄພອັນເກີດຈາກຟ້າຜ່າ ເຫັນບໍ່ລະ? ຈັ່ງຊັ້ນລະ. ໂຈລະໄພ ເນີ້ຍ ພວກມັກປຸ້ນ ມັກຈີ້ ມັກຂ້າຕ່າງໆ ຄືໄປລັກ ໄປຫາປຸ້ນຈີ້ລັກ ກໍຄືພວກໂຈລະໄພ. ອັນນີ້ມີເປັນຈຸດເປັນຫຍ່ອມ ມີທຸກບ້ານທຸກເມືອງ ອັນຄຳວ່າໂຈລະໄພ. ບໍ່ແມ່ນເປັນກອງທັບແບບສົງຄາມ ເຂົ້າໃຈບໍ່ລະ? ບໍ່ແມ່ນກອງທັບແບບອຸທົກກະໄພ ຄືນ້ຳຖ້ວມ ແລະ ວາຕະໄພ ຝົນກັບນ້ຳເຮົາພ້ອມກັນ. ນີ້ຄືເປັນກຸ່ມໃຫຍ່ ເຫັນບໍ່? ແຕ່ວ່າສ່ວນຄຳວ່າໂຈລະໄພນີ້ ແລ້ວແຕ່ກຳສ່ວນບຸກຄົນອັນທີ່ມີຕໍ່ກັນເນາະ. ແລ້ວພວກເຮົາກໍ ໄພໃຫຍ່ໆ ໄພອັນເກີດຈາກອະມະນຸດ ບາດນີ້ແມ່ນຫຍັງແດ່ອະມະນຸດ? ຢ່າໄປເຂົ້າໃຈແຕ່ວ່າເປັນພວກລຸກຂະສັດດາ ພູມມະເທວະດາ ຫຼື ພູດຜີປີສາດຕ່າງໆ ບໍ່ ຢ່າເຂົ້າໃຈແຕ່ວ່າສິ່ງທັງຫຼາຍເຫຼົ່ານັ້ນເດ້. ສັດເດຍລະສານ ອັນທີ່ ມີພິດ ຫຼືມີກຳລັງມາກ, ໄພອັນເກີດຈາກເສືອເນ່ຍ, ໄພອັນເກີດຈາກຊ້າງ, ນັ້ນແຫຼະ ອະມະນຸດສະໄພ ຈັກບັດນີ້. ໄພອັນເກີດຈາກສິ່ງເຫຼົ່ານີ້ ໄພອັນເກີດຈາກອະມະນຸດ ຈັກບໍ່? ບາງຄົນກໍຖືກເສືອກັດຕາຍ, ບາງຄົນກໍຊ້າງຢຽບຕາຍ, ບາງຄົນກໍງູກັດຕາຍ ແມ່ນບໍ່ລະ? ແມ່ນບໍ່ຕາຍກໍພິກົນພິການ ເສຍທຸກພົນລະພາບໄປ ເປັນຄົນພິການ ເສຍຊີວິດກໍມີ ເສຍຊັບສິນກໍມີ ເປັນຈັ່ງຊັ້ນແຫຼະ. ນັ້ນແຫຼະ ທີ່ເວົ້າເລື່ອງໄພຕ່າງໆມານີ້ ຄືໃຫ້ພວກເຮົານັ້ນນະ ເກີດຄວາມສະຫຼົດສັງເວດ ຫວາດກົວ ໃຫ້ພວກເຮົາຄິດເຖິງເວນກຳທີ່ເຈົ້າຂອງເຄີຍເຮັດມາ ຄິດເຖິງຕ່າງໆທີ່ເຄີຍເຮັດມານັ້ນແຫຼະ ໃຫ້ພວກເຮົາເບື່ອໜ່າຍໃນການເກີດ ເບື່ອໜ່າຍໃນຄວາມ ໃຫ້ເຫັນໂທດຂອງຄວາມໂລບ ເຂົ້າໃຈບໍ່ລະ? ຄວາມໂລບສາມາດເຮັດໄດ້ທຸກຢ່າງເດ້ ປຸ້ນ ຈີ້ ຂ້າ ຂົ່ມຂືນ ລັກເລັກຂະໂມຍນ້ອຍ ທຳຄວາມເສຍຫາຍໃຫ້ຜູ້ອື່ນ ທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນ ໂກຫົກໃຫ້ເຂົາຊິບຫາຍໝັ້ງ ອັນນີ້ນັ້ນໝັ້ງ ນັ້ນແຫຼະ ໄພອັນເກີດຈາກຄວາມໂລບ ເປັນຈັ່ງຊັ້ນ ເຮັດໄດ້ທຸກຢ່າງແນ່ນອນຢູ່ແລ້ວ ນັ້ນແຫຼະ. ອຸກກາບາດໄພກໍຍັງມີເດີ ຢ່າຄິດວ່າບໍ່ມີ ບໍ່ຄ່ອຍເວົ້າຊື່ໆ ມັນນານໆມີທີໜຶ່ງ ບາງທີລູກອຸກກາບາດຕ່າງໆ ຕົກໃສ່ບ້ານເຮືອນໝັ້ງ ຕົກໃສ່ ຖ້າເປັນກ້ອນໃຫຍ່ ຫີນໃຫຍ່ ສູ່ທະເລ ເກີດກາຍເປັນຄື້ນຍັກ ແມ່ນບໍ່ລະ? ນັ້ນອຸກກາບາດໄພ ຈັ່ງຊັ້ນກໍມີ. ໄພອັນເກີດຈາກອະມະນຸດ ເຫັນບໍ່? ເສືອ ງູ ຫຼືສັດທີ່ມີພິດຕ່າງໆ ທີ່ເຮັດໃຫ້ເຮົາອາດຈະພິກົນພິການກໍໄດ້ ອັນເຈັບປວດແສບຮ້ອນມື້ນີ້ກໍແມ່ນ ແມ່ນບໍ່? ແມ່ນບໍ່ຕາຍກໍດີ ແລ້ວຈັ່ງວ່າກັນໄປ. ແຕ່ວ່າບາດນີ້ ຄົນທີ່ລອດພົ້ນຈາກໄພອັນຕະລາຍຕ່າງໆ ໃນສາລະພັດໄພນີ້ ລອດພົ້ນໄດ້ເພາະວ່າຫຍັງ? ເພາະວ່າບຸນເດ້ ເພາະວ່າເຮົາທຳບຸນກຸສົນຕ່າງໆ ເປັນເຄື່ອງ ເປັນເກາະປ້ອງກັນຕົນເອງ. ພວກເຮົາໃຫ້ທານບ້າງ ພວກເຮົາສວດມົນໄຫວ້ພະ ພວກເຮົາສວດພາວະນາ ພວກເຮົາຊ່ວຍເຫຼືອແບ່ງປັນກັນຕ່າງໆ ສາລະພັດນັ້ນແຫຼະ ກໍເລີຍມາຢູ່ລວມໃນປະເທດນີ້ ຈຶ່ງບອກວ່າປະເທດໄທເຮົານີ້ຢູ່ແຄ້ວຄາດປອດໄພມານານ ແລ້ວກະອາໄສຜູ້ຢູ່ເບື້ອງຫຼັງ ຄືພະພຸດທະເຈົ້າ. ບໍ່ແມ່ນພະພຸດທະເຈົ້າດົນບັນດານເດ້ ຢາກວ່າ ແຕ່ວ່າອາໄສທຳມະຄວາມຈິງ ທີ່ພະພຸດທະເຈົ້າເຮົາເປັນຜູ້ນຳມາສັ່ງສອນ ໃຫ້ພວກເຮົາຕື່ນຈາກຄວາມຫຼັບໄຫຼ ຕື່ນຈາກຄວາມເຊື່ອງົມງາຍ ໃຫ້ເຂົ້າສູ່ຄວາມຈິງທີ່ພະພຸດທະເຈົ້າເຮົານຳມາສະແດງ. ພຸດທະ ຜູ້ຮູ້ ຜູ້ຕື່ນ, ທຳມະນີ້ຄວາມຈິງຂອງຊີວິດ ໃຫ້ພວກເຮົາເຫັນຕາມຄວາມເປັນຈິງນະ. ໃນເມື່ອເກີດມາພົບມາພໍ້ມາເຫັນ ໄດ້ຍິນໄດ້ຟັງໄດ້ແລ້ວ ກໍເອົາໄປໃຄ່ຄວນພິຈາລະນາກັບຕົວເອງ ປະສົບການຈິງໃນຊີວິດຈິງຂອງຕົວເອງ. ບໍ່ມີແນວອື່ນຄຸ້ມໄພເຮົາໄດ້ເທົ່າກັບຕົວເຮົາເອງ ອັນເກີດຈາກໃຫ້ທານໝັ້ງ ສິນໝັ້ງ ເນກຂຳມະໝັ້ງ ປັນຍາຄືຄວາມຮັບຮູ້ໃນກອງສັງຂານຕາມຄວາມເປັນຈິງໝັ້ງ ຫຼົບຫຼີກລ່ຽງໄດ້ ເຫັນບໍ່ລະ? ເພາະເຮົາອາໄສທຳມະ ທິດຖິປະຕະ ມີຄວາມເຫັນຕົງກັບຄຳສອນພະພຸດທະເຈົ້າ ມີສຳມາທິດຖິເປັນຕົ້ນ ສຳມາທິດຖິ ສຳມາສັງກັບໂປ ວາຈາກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິ ນີ້ແຫຼະຮຽກວ່າທິດຖິປະຕະ ມີຄວາມເຫັນຕົງຕາມຄວາມເປັນຈິງໃນຊີວິດຈິງ. ເພາະວ່າທຳມະນີ້ແປວ່າຫຍັງ? ຄວາມຈິງຂອງທຸກຊີວິດສັບພະສັດ ຄວາມຈິງທີ່ສັດໂລກເປັນໄປຕາມກຳ ຄວາມຈິງທີ່ເກີດຂຶ້ນມາແລ້ວຕ້ອງແກ່ ຕ້ອງເຈັບ ຈະຕາຍ ຄວາມຈິງທີ່ໄມ່ມີສິ່ງໃດຈີລັງຢັ້ງຢືນ ຄວາມຈິງທີ່ທຸກສິ່ງທຸກຢ່າງເກີດຂຶ້ນແລ້ວຍ່ອມດັບໄປ ຄວາມຈິງທີ່ເຮົາຕ້ອງພັດພາກຈາກສິ່ງອັນເປັນທີ່ຮັກ ນີ້ຄືຄວາມຈິງ ແມ່ນບໍ່ລະ? ຄວາມຈິງທີ່ທຳສິ່ງໃດໄດ້ສິ່ງນັ້ນ. ສ່ວນຄວາມບໍ່ຈິງ ໄມ່ຈິງ ກໍຄືຄວາມເຊື່ອອັນເກີດຈາກວ່າມີສິ່ງສັກສິດທັງຫຼາຍດົນບັນດານ ເຊື່ອເລີກງາມຍາມດີ ເຊື່ອການສະເດາະເຄາະ ເຊື່ອການບູຊາຍັນ ເຊື່ອເລີກ ເຊື່ອດວງດາວ ເຊື່ອ ການສວດມົນຂໍຮ້ອງອ້ອນວອນ ເຊື່ອວ່າມີເທວະດາອິນພົມທັງຫຼາຍ ເສກສັນດົນບັນດານໃຫ້ພວກເຮົາປະສົບຄວາມສຳເລັດ. ການຂໍຮ້ອງຈຶ່ງເກີດຂຶ້ນ, ການຕັ້ງພິທີບວງສວງ ບູຊາຍັນຕ່າງໆ ເພື່ອຊິໃຫ້ເຈົ້າຂອງມີຄວາມສຸກ ຫຼື ຄວາມສົມຫວັງຈຶ່ງເກີດຂຶ້ນ. ນີ້ຄືຄວາມເຊື່ອ ໄມ່ໃຊ່ຄວາມຈິງນະ. ແລະ ເຮົາຈຶ່ງອາໄສພະທຳຂອງພະພຸດທະເຈົ້າມາເປັນເຄື່ອງດຳເນີນຊີວິດ ເຂົ້າໃຈບໍ່ລະ? ເຮົາຊິໃຊ້ຊີວິດແບບບໍ່ຜິດພາດ ຖ້າເຮົາເຮັດຕາມເພິ່ນແລ້ວ. ຖ້າເຮົາໃຊ້ຊີວິດແບບບໍ່ຜິດພາດ ເອີ້ນວ່າບຸນກຸສົນນັ້ນແຫຼະ ເປັນເຄື່ອງປົກປ້ອງຄຸ້ມຄອງເຮົາເອງ. ແມ່ນວ່າຊິມີເທບເທວະດາອິນພົມທັງຫຼາຍ ຕະຫຼອດຍັກນາກກຸດຄົນທັນມາປົກປ້ອງຄຸ້ມຄອງເຮົາ ເພາະເກີດຈາກການກະທຳຂອງເຮົາເອງ ໂດຍໄມ່ຕ້ອງໄປຂໍຮ້ອງອ້ອນວອນ ເຂົ້າໃຈບໍ່ລະ? ແຕ່ຄົນສ່ວນມາກມີຄວາມເຊື່ອວ່າການສວດສາທະຍາຍຕ່າງໆ ຫຼື ມີບົດສວດເພື່ອໃຫ້ເທບພະເຈົ້າເຫັນໃຈ ເພື່ອໃຫ້ສິ່ງສັກສິດດົນບັນດານເຫັນໃຈເນາະ ໃນຄວາມທຸກຍາກລຳບາກເຈົ້າຂອງ ເພື່ອໃຫ້ເຂົາເສກ ຫຼື ໃຊ້ລິດໃຊ້ເດດ ໃຫ້ຕົວເອງເກີດຄວາມສຳເລັດໃນຍົດຖາບັນດາສັກ ແມ່ນບໍ່ລະ? ນີ້ຄືຄວາມເຊື່ອ ນີ້ມັນບໍ່ແມ່ນຄວາມຈິງ. ພວກເຮົານັ້ນຕື່ນແລ້ວ ຕື່ນຮູ້ຂຶ້ນມາຕາມຄວາມເປັນຈິງຊະ ຢ່າໄປຫຼົງໄຫຼງົມງາຍ. ການຂໍ ຖ້າມັນສຳເລັດຜົນຈິງ ໂລກນີ້ຈະໄມ່ມີສົງຄາມ ເພາະທຸກຄົນຂໍໄມ່ໃຫ້ເກີດສົງຄາມ ແມ່ນບໍ່? ຂໍໄມ່ໃຫ້ເຈັບໄຂ້ໄດ້ປ່ວຍ ໂລກນີ້ໄມ່ມີສົງຄາມ ໄມ່ມີໂລກ ແລະ ໄມ່ມີຜູ້ອົດຢາກ ໄມ່ມີຄວາມແຫ້ງແລ້ງ ໄມ່ມີນ້ຳຖ້ວມ ໄມ່ມີອັນຕະລາຍອັນເກີດຈາກສັດຕ່າງໆ ໄມ່ມີອຸທົກກະໄພ ໄມ່ມີວາຕະໄພ ໄມ່ມີອະສຸນີບາດໄພ ໄມ່ມີໄພອັນຈາກໂຈນ ໄມ່ມີໄພອັນຈາກເກີດຈາກມະນຸດ ແລະ ອະມະນຸດ ເພາະທຸກຄົນມັນຂໍເປັນຢູ່ແລ້ວ ຈິງບໍ່? ຈັ່ງຊັ້ນແລ້ວ ນີ້ຄືຄວາມເຊື່ອ ຖ້າມັນຂໍໄດ້ຈິງນະ ບໍ່ມີໃຜອົດຢາກຈັກຄົນເດ້ ໄມ່ມີຄົນພິການຕາບອດຫູໜວກ ແມ່ນບໍ່ລະ? ໄມ່ມີຄວາມຍາກຈົນເກີດຂຶ້ນ ໄມ່ມີໃຜປ່ວຍ ຈິງບໍ່ລະບາດ ຖ້າມັນຂໍໄດ້ຈິງ? ນັ້ນແຫຼະ ນີ້ແຫຼະ ຈັ່ງວ່າໃຫ້ພວກເຮົາຕື່ນຮູ້ໄດ້ແລ້ວ ຕື່ນຈາກຄວາມຫຼັບໄຫຼ ຮູ້ຕາມຄວາມເປັນຈິງ ຄືທຳທີ່ພະສາສະດາພວກເຮົານຳອອກມາສະແດງ. ທຸກຄົນທີ່ຊີວິດຜ່ານມາດຽວນີ້ຈົນເຖິງວັນນີ້ ເຄີຍຂໍເປັນເບິດ ເຄີຍຂໍຮ້ອງ ເຄີຍອ້ອນວອນ ເຮັດໃຫ້ເທວະດາເຫັນໃຈ ເຮັດໃຫ້ພະຍານາກເຫັນໃຈ ຄຸດເຫັນໃຈ ທ້າວນັ້ນທ້າວນີ້ເຫັນໃຈ ເຫັນບໍ່ລະ? ຂໍຈາກພະພຸດທະຮູບ ກໍໃຫ້ພະພຸດທະຮູບເຫັນໃຈ ຂໍຈາກພະສົງ ເຂົ້າໃຈວ່າເພິ່ນມີບາລະມີສູງ ຢາກໃຫ້ເພິ່ນດົນບັນດານໃຫ້ຫາຍຈາກຄວາມເຈັບໄຂ້ໄດ້ປ່ວຍ ແມ່ນບໍ່ລະບາດນີ້? ເພື່ອໃຫ້ເຂົາເຫັນໃຈ ມາເພິ່ງພາບາລະມີຫຼວງພໍ່ນີ້ແລ້ວ ມັນໄກແຮງໆເດ້. ເຮັດຈັ່ງໃດຈຶ່ງຊິມີຊີວິດຢູ່ດີຂຶ້ນ? ເຮັດຈັ່ງໃດຊິຜູ້ຂ້າຊິລ່ຳຊິລວຍ? ເຮັດຈັ່ງໃດຊິປູກຜັກປູກຫຍ້າໄດ້ພະນາ? ນັ້ນ ນີ້ຄືຄວາມຫຼົງໄຫຼ ຄວາມງົມງາຍ ຄວາມມືດບອດ ນັ້ນແຫຼະ ເປັນຈັ່ງຊັ້ນ. ອັນໃດຈັ່ງວ່າທຸກຄົນປຸກຕົວເອງ ປຸກສະຕິຕົວເອງ ແລ້ວກໍປຽບທຽບສຳມາສະຕິນີ້ ປຽບທຽບກັບຄຳສອນທີ່ເພິ່ນສະແດງທຳຢູ່ດຽວນີ້ ປຽບທຽບກັບຄຳສອນທີ່ຢູ່ໃນພະໄຕປິດົກກໍວ່າ ເຂົ້າໃຈບໍ່ລະ? ໃນພະໄຕປິດົກບໍ່ມີການສອນໃຫ້ຂໍຮ້ອງອ້ອນວອນກໍແລ້ວກັນນາ ເຫັນບໍ່ລະ? ຖ້າຄົນແມ່ນຊິບວດເຂົ້າມາເປັນພິກສຸທັງຫຼາຍ ກໍອາໄສຜ້າເຫຼືອງມາທຳມາຫາກິນ ມາຫາຢູ່ຫາກິນ ຫຼອກລວງຊື່ໆເດ້. ເພາະວ່າຫຍັງ? ເຂົາບໍ່ໄດ້ສຶກສາພະວິໄນ ເຂົາບໍ່ໄດ້ສຶກສາຄຳສອນພະພຸດທະເຈົ້າເດ້ ມາຕົວະຫຼອກລວງ ອີຫຍັງ ທຳມາຄ້າຂາຍແບບນັ້ນແບບນີ້ ຕ້ອງໃຊ້ສາລິການະເມດຕາ ຕ້ອງໃຊ້ພະຍາອີຫຍັງ ຊູຊົກມັນກໍມີ ຂໍທານຄັກໆ ມັນຈັ່ງໃດຊິໄປດົນບັນດານຜູ້ໃດລວຍໄດ້ເນາະ. ຊັ້ນແລ້ວ ຊູຊົກແດ່ ໝາກປ່ອງໝາກແກ້ວ ໜັງໝາກປ່ອງໝາກແກ້ວ ຫຍັງກຸມານທອງນະ ພວກໂລກຂາດສານອາຫານ ມັນຈັ່ງໃດມັນຊິໄປດົນບັນດານໃຜໄດ້ ແຕ່ມັນກໍບໍ່ມີຢູ່ມີກິນຢູ່ ແມ່ນບໍ່ຊັ້ນ? ໄຮ້ສາລະງົມງາຍໄປທັງນັ້ນເລີຍ ມາຂໍໃຫ້ເພິ່ນເປົ່ານັ້ນເປົ່ານີ້ໃຫ້ມັນເຊົາ ແລະ ຫຼາຍຢ່າງທີ່ຄົນ ຄົນຫາກິນກັບຄວາມເຊື່ອ ເຫັນບໍ່ລະ? ພິກສຸນັກບວດນີ້ ເຮົາຊິຕຳໜິໂດຍພະວິໄນເດ້ ພຸດທະເຈົ້າບໍ່ເຄີຍບັນຍັດໃຫ້ສັກລາຍໃຫ້ຄົນ ສັກນັ້ນສັກນີ້ ຢ່າມາຂີ້ຕົວະເຂົາເອົາເງິນວ່າໃຫ້ກຳລັງໃຈ ຫຼອກລວງຄັກໆລະ ແມ່ນບໍ່ລະ? ໃຫ້ກຳລັງໃຈບໍ່ມີດອກໃນພຸດທະເຈົ້ານະ ຄິດດີເມື່ອໃດ ທຳດີເມື່ອໃດ ໂນ່ນລະຄືເລີກງາມຍາມດີຕ່າງຫາກ ແມ່ນບໍ່ຊັ້ນ? ຈັ່ງຊັ້ນແຫຼະ ບໍ່ໄດ້ມີເດ້ ຖ້າມັນມີຈິງນະ ຟັງໄວ້ແດ່ ໃຜກໍດີ ພຸດທະເຈົ້າກໍສັກລາຍໃຫ້ຄົນແລ້ວລະ ພະໂມກຄັນລາ ພະສາລີບຸດນີ້ບໍ່ໄດ້ຢູ່ລະ ເບິດທັງອະລະຫັນທັງເບິດເນາະ ທີ່ຊິໄດ້ສັກລາຍຢູ່ເບິດມື້ເບິດເວັນ ທີ່ໄດ້ເປົ່າຢູ່ເບິດມື້ເບິດເວັນ ຜູ້ໃດກໍຊິແລ່ນເຂົ້າມາ ເພາະຢາກລ່ຳຢາກລວຍ ຢາກລ່ຳຢາກລວຍ ບໍ່ຢາກປ່ວຍ ບໍ່ຢາກເຈັບ ບໍ່ຢາກປວດ ບໍ່ຢາກພັດພາກ ແມ່ນບໍ່ຊັ້ນ? ເຮັດໄດ້ຈິງ ພະພຸດທະເຈົ້າພາເຮັດແລ້ວເດ້ ນັ້ນແຫຼ້ວ ເຮັດຄົດບໍ່ ອີຫຍັງ ເຂົາເອີ້ນຫຍັງ ເບ້ຍແກ້ ເຮັດຊູຊົກ ແມ່ນບໍ່ນະ? ເພິ່ນທັງປະສົບກັນເອງຕົວກັບຊູຊົກນັ້ນ ແມ່ນບໍ່ລະ? ຈັ່ງຊັ້ນຕົວະ ນັ້ນແຫຼະ ເພິ່ນກໍຫາແນວຈັ່ງຊັ້ນ ຜູກແຂນອຸຍຸອາຍະ ບອກເລີກແຕ່ງງານຄົນຈັ່ງຊີ້ ຜູ້ໃດຊິແຕ່ງງານກໍແລ່ນໄປບອກເລີກ ແມ່ນບໍ່ຊັ້ນ? ເລີກງາມຍາມດີຊິແຕ່ງງານ ຈັ່ງຊັ້ນແລ້ວ ນັ້ນແຫຼະຄືພວກຂີ້ຕົວະເບິດນັ້ນແຫຼະ ເລືອກຟັງເອົາໃນຄົນທັງຫຼາຍກໍໄດ້ ຜູ້ໃດທີ່ຟັງຢູ່ແລ້ວ ຖ້າມີຄວາມຫວັງປາດຖະໜາດີກັບພໍ່ກັບແມ່ ປູ່ຍ່າຕາຍາຍ ຕະຫຼອດທັງຍາດສະໜິດມິດສະຫາຍ ຍາດສາຍໂລຫິດຕົວເອງ ແນະນຳມາຟັງຈັ່ງຊີ້ ຮູ້ຈັກບໍ່ລະ? ບໍ່ແມ່ນແນະກັນໄປ ໄປສະເດາະເຄາະວັດນັ້ນວັດນີ້ ມັນຊິໄປສະເດາະໄດ້ຫາແມ່ງມັນຕົວະຕົວະ ມັນຈັກບໍ່ລະ? ໄປເບິ່ງຊຽມຊີຊຽມເຊີ ໄປສ່ຽງນັ້ນສ່ຽງນີ້ ໂອ້ຍ ອັນໃດປຸກກັນໃຫ້ຕື່ນແດ່ ຜູ້ໃດອັນຮູ້ຈັກພີ່ນ້ອງທັງຫຼາຍແຫຼະກໍດີ ແມ່ນບໍ່ລະ? ຈຸດໝາຍດຽວເທົ່ານັ້ນເດ້ ພະພຸດທະເຈົ້າຊິນຳຄວາມຈິງອອກມາສະແດງນີ້ ໃຫ້ເຫັນໂທດໃນການເກີດນີ້ ເຫັນບໍ່ນີ້? ໃຫ້ເຫັນສາເຫດແຫ່ງໂທດທັງຫຼາຍມາຈາກຄວາມໂລບຂອງເຈົ້າຂອງເອງ ຕັນຫາລາຄະພີ້ເດ້ ໃຫ້ເຫັນໂທດຂອງຕົວນີ້ ເພາະພວກເຈົ້າທຳກຳອັນໃດໄວ້ ຈະຕ້ອງໄດ້ຮັບຜົນຂອງກຳນັ້ນໆສືບໄປເດ້ ນັ້ນແຫຼະ ໝູ່ພິກສຸນັກບວດເຮົາຊິຕຳໜິເປັນພິເສດ ສ່ວນຄົນທົ່ວໄປທຳມະດານັ້ນ ເຮົາບໍ່ວ່າເດ້ ມັນເປັນອາຊີບ ແມ່ນບໍ່ຊັ້ນ? ຄືເຂົາຂາຍຂອງຂັງກັນ ເອົາ ເຂົາຕັ້ງ ເຂົາເອົາພະເຄື່ອງໄປຂາຍເປັນເງິນເປັນທອງ ບໍ່ຕ່າງກັນດອກກັບຂາຍປາທູ ແມ່ນບໍ່ຊັ້ນ? ຂາຍປາທູ ຂາຍຜັກ ແມ່ນບໍ່ຊັ້ນ? ບໍ່ໄດ້ຕ່າງກັນເດ້ ນັ້ນຄືເລື່ອງທຳມາຫາກິນ ຄ້າຂາຍ ຂາຍພວກຈິວເວີຣີ ຂາຍຕຸ້ມຫູ ຂາຍກ້ອງແຂນ ຂາຍສ້ອຍ ຂາຍແຫວນ ກະຄືກັນລະກັບເຂົາເອົາພະເຄື່ອງຕ່າງໆໄປຂາຍ ນັ້ນເປັນເລື່ອງຂອງເຂົາ ແຕ່ວ່າຖ້າໝູ່ເຫຼົ່າພິກສຸສົງກະທຳນີ້ ບໍ່ຕົງໄປຕາມພຸດທະປະສົງ ຢາກບໍ່ລະ? ຜິດພະທຳວິໄນ ພຸດທະບັນຍັດ ເຂົ້າໃຈບໍ່ລະ? ຈັ່ງຊັ້ນຕົວະ ພວກເຂົາຢາກເຮັດກໍເຮັດໄປຕິ ເຈົ້າຢາກສັກລິງສັກລາຍ ກໍຄືກັນແຫຼະ ກັບເຂົາວາດຮູບສິລະປະ ແມ່ນບໍ່ຊັ້ນ? ນັ້ນຄືເລື່ອງຂອງໂລກເດ້ ເລື່ອງຂອງຄົນເດ້ ແຕ່ວ່າເລື່ອງຂອງໝູ່ພິກສຸນັກບວດ ບວດເຂົ້າມາແລ້ວ ມາອາໄສກາສາຍະ ກາສາວະພັດນີ້ ທຳມາຫາກິນນີ້ ເປັນທີ່ໜ້າລັງກຽດທີ່ສຸດ ຈັກບໍ່ລະ? ນັ້ນແຫຼ້ວ ນັ້ນແຫຼະ ພວກທີ່ພຸດທະເຈົ້າບອກວ່າເປັນໂຈນປຸ້ນສາສະໜາ ກໍພວກຈັ່ງຊັ້ນແຫຼະ ເຂົ້າໃຈບໍ່ລະ? ແທນທີ່ຊິນຳຫົນທາງອັນປະເສີດ ຫົນທາງອັນບໍລິສຸດ ມາບອກໃຫ້ເຂົາປະຕິບັດ ເພື່ອໃຫ້ນຳຕົວເອງພົ້ນອອກໄປເລີຍຈາກຄວາມວຽນວ່າຍຕາຍເກີດນະ ມັນບໍ່ໄດ້ທຸກເລີຍເດ້. ອັນນີ້ມັນເພີ່ມທຸກໃຫ້ເຂົາກວ່າເກົ່າເດ້ ຕົວເຂົາ ແມ່ນບໍ່ລະ? ຈັ່ງຊັ້ນລະ ອາບນ້ຳມົນສະເດາະເຄາະ ແມ່ນບໍ່? ນັ່ງພະນົມມືຢູ່ ສວດອີ່ຫຍັງລຸງຕຸງຕັງໃສ່ເຂົ້າໄປ ເທນ້ຳໃສ່ເຂົ້າບຶ້ມໆໆໆ ເສຍເງິນເດ້ບາດນີ້. ມັນຮຽກວ່າກືນກິນທາງຈິດວິນຍານເດ້ນັ້ນນະ ຮຽກວ່າລະ. ສ່ວນພຸດທະເຈົ້າເຮົາເປັນຜູ້ນຳຈິດວິນຍານທີ່ເປີດຈິດວິນຍານໃຫ້ຮູ້ຄວາມຈິງເດ້. ແລະ ຜູ້ໃດມີຍາດພີ່ນ້ອງກໍແນະນຳມາຟັງແບບນີ້ ແບບນີ້ລະ ມັນຈັ່ງຊິພົ້ນອອກຈາກຄວາມວຽນວ່າຍຕາຍເກີດ. ດຽວຊິສະແດງຢູ່ດຽວນີ້ລະ ທີ່ເຂົາເຈົ້າບໍ່ໄດ້ໄປສົນໃຈໃນເດຍລະສານວິຊາ ຈັກບໍ່ລະ ໄສຍະສາດມົນດຳບໍ່ມີ. ອ່ານເບິ່ງໃນພຸດທະວັດຈະນະ ຫຼືໃນສຳນັກຕ່າງໆທີ່ເພິ່ນສອນທຳມະປະຕິບັດນີ້ ຈັກບໍ່ລະ? ຫຼາຍວັດຢູ່ດອກ ຫຼາຍກໍຢູ່ປະມານ 10 ນີ້ແຫຼະໄປ ອັນໝື່ນນັ້ນມີແຕ່ເຫຼວໄຫຼໄຮ້ສາລະທັງນັ້ນແຫຼະ. ຕົວະເຂົາ. ຊັ້ນແຫຼະ ເລີກງາມຍາມດີ ແຕ່ງງານກໍຫາໃຫ້ເຂົາ ເຫັນບໍ່? ຜິດເບິດ. ຈັ່ງຊັ້ນ ຈຶ່ງວ່າພຸດທະນີ້ ແປວ່າຕື່ນ ແປວ່າຮູ້ນະ ປຸກເຈົ້າຂອງຂຶ້ນມາ ໃຫ້ຮູ້ເຫັນຕາມຄວາມເປັນຈິງ. ຈັ່ງວ່າໃຫ້ແຕ່ລະຄົນ ແຕ່ລະຄົນນະ ສະແຫວງຫາທາງໃຫ້ຕົວເອງພົ້ນອອກຈາກການເກີດເລີຍພຸ້ນເດ້. ຈຸດໝາຍພຸດທະເຈົ້າມີຈຸດໝາຍດຽວເດ້ ພະນິບພານເທົ່ານັ້ນເດ້. ບໍ່ໄດ້ສອນວ່າໃຫ້ພວກເຮົາໄປສະຫວັນຊັ້ນນັ້ນຊັ້ນນີ້ເດ້ ໃຫ້ພວກເຮົາໄປເປັນພົມມະໂລກ ໃຫ້ພວກເຮົາໄປເປັນເທວະດາເດີ ໄປເປັນມະຫາພົມເດີ ບໍ່ໄດ້ວ່າຈັ່ງຊີ້ເດ້. ຄວາມດີທັງຫຼາຍເຫຼົ່ານັ້ນນະ ມັນບໍ່ເຖິງ ມັນກໍຕົກຄ້າງຂອງມັນເອງ ແມ່ນບໍ່ລະ? ຈັ່ງຊັ້ນ ມີຈຸດໝາຍດຽວ ນັ້ນແຫຼະ. ເຖິງເຮົາບໍ່ເຖິງຄວາມດີໃນການຮັກສາສິນຫ້າໄດ້ ແລ້ວກໍສິນຫ້າເພິ່ນກໍບໍ່ໄດ້ບັນຍັດເປັນຂໍ້ຫ້າມເດ້ ເພິ່ນບອກນີ້ ຖ້າຜູ້ໃດທຳໄດ້ດີ ກໍມີມະນຸດ ແລະ ເທວະດາເປັນທາງໄປ ແມ່ນບໍ່? ຖ້າຜູ້ໃດບໍ່ທຳ ເພິ່ນກໍບອກທາງວ່າ ນີ້ໄປທາງອະບາຍະພູມ ໄປເດຍລະສານ ແລະ ສັດນະລົກ ຕົກສູ່ທີ່ຕ່ຳ ອະບາຍະພູມ ເພິ່ນກໍບອກນີ້ ເພິ່ນບໍ່ໄດ້ບັນຍັດວ່າຊາວພຸດຈະຕ້ອງທຳໄດ້ຢ່າງນີ້ ຈຶ່ງຈະຮຽກວ່າຊາວພຸດເດ້ ບໍ່ໄດ້ບັນຍັດ ແລ້ວກໍບໍ່ມີການບັງຄັບໃຫ້ຜູ້ໃດມາສັດທາເຄົາລົບນັບຖືອີກ ພຸ້ນນະ ທຳມະດາບໍ່? ສັດທາຫຼືບໍ່ສັດທາກໍເລື່ອງຂອງເຈົ້າ ຂ້ອຍເວົ້າໄປຕາມນີ້ ຈັກວ່າລະ ເພິ່ນກໍສະແດງຄວາມຈິງໜຶ່ງແໝ ສ່ວນເຈົ້າຊິເຫັນຈິງບໍ່ເຫັນຈິງເປັນເລື່ອງຂອງເຈົ້າເດ້ ແມ່ນບໍ່ລະ? ຈັ່ງຊັ້ນຕົວະ ບໍ່ໄດ້ມາເພື່ອຊິລົ້ມລ້າງລັດທິສາສະໜາໃດອີກ ຫຼືຄວາມເຊື່ອເກົ່າໆ ຫຼືບໍ່ເກົ່າ ແຕ່ພວກເຈົ້າຟັງແລ້ວ ຖ້າເຫັນຕາມຄວາມຈິງກໍເຮັດຕາມ ບໍ່ເຮັດຕາມກໍເປັນເລື່ອງຂອງເຈົ້າເນາະ ຊັ້ນຕົວະ ນັ້ນແຫຼະ ເພິ່ນບໍ່ໄດ້ງໍ້ໃຜເດ້ລະ ບໍ່ຊັ້ນຊິວ່າບໍ? ພະວິໄນທີ່ເພິ່ນບັນຍັດໄວ້ນັ້ນນະ ແໜ້ນໜາຍິ່ງກວ່າກົດໝາຍໃດໆທັງສິ້ນ ແມ່ນບໍ່ລະ? ຖ້າເລີຍພະວິໄນນັ້ນອອກໄປແລ້ວ ກໍຈັ່ງເປັນເລື່ອງຂອງການຜິດກົດໝາຍ ກໍຈັບໄປຄືຄົນທັງໂລກ ແມ່ນບໍ່? ຊັ້ນຕົວະ ເອົາໄປລັກໄປປຸ້ນເຂົານັ້ນ ຈັບໄປຄືຄົນທັງໂລກ ແມ່ນວ່າຊັ້ນ. ໄປທຳການຫຼອກລວງໂກຫົກ ທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນ ກໍຈັບໄປຄືຄົນທັງໂລກ. ບໍ່ຕ້ອງມາເອົາກົດໝາຍມາ ເພື່ອຊິມາຄຸ້ມຄອງພຸດທະສາສະໜາອີ່ຫຍັງດອກ ບໍ່ຕ້ອງຄຸ້ມຄອງ. ຄົນທັງຫຼາຍຢູ່ນີ້ ມີຜູ້ໃດເຄີຍເລີ່ມຕົ້ນສ້າງວັດບໍ່? ວ່າມັນຍາກຫຼືມັນງ່າຍ? ບໍ່ແມ່ນມານັ່ງທ່ຽວຕຳໜິ ບໍ່ແມ່ນມາເອົາແຄ່ຜົນຂອງມັນ ເຂົ້າໃຈບໍ່? ເຂົາເຈົ້າສ້າງມາດ້ວຍຄວາມຍາກລຳບາກ ບໍ່ມີເງິນຂອງກະຊວງທະບວງທາງໃດ ບໍ່ມີເງິນຫຼວງຈັກບາດຈັກສະລຶງດຽວກໍແລ້ວກັນນາ ແມ່ນບໍ່ລະ? ພວກເຮົາສ້າງ ພວກເຮົາຮູ້ດີຢູ່ແລ້ວ ຖາກຖາງໂດຍລຳພັງຝ່າມືຂອງເຮົາເອງກັບແຮງສັດທາຂອງເຮົາ. ຈິງບໍ່ລະ? ເຮົາສັດທາໃຜ? ສັດທາພະພຸດທະເຈົ້າ. ສັດທາ ມີຄວາມເຊື່ອໝັ້ນໃນຄຳສັ່ງສອນຂອງພະພຸດທະເຈົ້າຕາມຄວາມເປັນຈິງນີ້ ເອີ້ນວ່າພຸດທະ ທຳມະ ສັງຄະ. ພວກເຮົາຈຶ່ງສົງເຄາະຕົວເອງ ສ້າງສະຖານທີ່ຂອງເຮົາເອງ ບາດໜຶ່ງສະລຶງໜຶ່ງຂອງໃຜກໍບໍ່ມີ ໃນກ່ຽວກັບນັກກົດໝາຍກໍບໍ່ໄດ້ມາບັນຍັດ ຫຼືວ່າມາອອກກົດໝາຍວ່າສ້າງໂດຍຈຳນວນເງິນເທົ່ານີ້ເທົ່ານີ້ ເອົາເງິນໄປ ບໍ່ມີ. ນັກກົດໝາຍກໍດີ ສຳນັກພຸດ ເອົາ ໃຫ້ທຶນໄປສ້າງວັດນະ ເລີ່ມຕົ້ນນະ 10,000 ບາດ ບໍ່ມີ ເຂົ້າໃຈບໍ່ລະ? ກະຊວງນັ້ນ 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 ລັດຖະບານທະແບນ ບໍ່ມີ ຮູ້ຈັກບໍ່ລະ? ບໍ່ມີເລີຍ. ຜູ້ໃດສ້າງວັດຊິເຂົ້າໃຈເອງ ຜູ້ໃດບໍ່ເຄີຍສ້າງ ບໍ່ຈັກຫຍັງດອກ ມາຮອດ ໂອ້ຍ ອັນນັ້ນອັນນີ້ ໄປຕິຕຳໜິໄປເນາະ. ຈັ່ງຊັ້ນແຫຼ້ວ ນັ້ນແຫຼະ ຄົນທີ່ເຂົາເປັນຕົ້ນສະບັບ ເຂົາຮູ້ຈັກດີ ຮູ້ຈັກບໍ່ລະ? ຕົ້ນແບບກັບລຽນແບບມັນຄົນລະເລື່ອງກັນເດ້. ເຮົາມັນເປັນຕົ້ນແບບມາຕະຫຼອດ. ນັ້ນແຫຼະ ຈຶ່ງບອກວ່າ ສິ່ງໃດທີ່ໄດ້ມາເພາະຜູ້ອື່ນ ສິ່ງນັ້ນເປັນດຸດດັ່ງຂອງຢືມເຂົາມາ. ເຮົາບໍ່ໄດ້ພູມໃຈຈັກເມັດເດ້. ຈຶ່ງບອກໝູ່ພວກພະເຮົານີ້ ພິກສຸເຮົານີ້ ຖ້າຊິໄປຢູ່ ຢ່າໄປຢູ່ວັດຜູ້ອື່ນ ໃຫ້ເຮັດສ້າງຂຶ້ນມາໂດຍລຳພັງກຳລັງໃຈຂອງເຈົ້າຂອງເອງ ດ້ວຍບາລະມີແຫ່ງຕົນ ດ້ວຍກຳລັງໃຈຂອງເຈົ້າຂອງ ດ້ວຍທຳມະຂອງເຈົ້າຂອງ ດ້ວຍພະວິໄນຂອງເຈົ້າຂອງເດ້. ນັ້ນແຫຼະ ຈຶ່ງບອກວ່າກົດໝາຍທຸກຢ່າງທີ່ກ່ຽວກັບພຸດທະສາສະໜາ ເລີກຖິ້ມໃຫ້ເບິດໂລດ. ຖ້າເຂົາບໍ່ດີຈິງ ເຂົາຢູ່ບໍ່ໄດ້ດອກ ແມ່ນບໍ່ລະ? ໄປປະຊາພິຈົງພິຈານອີ່ຫຍັງ ຜູ້ມັນຊັງສ່ວນໂຕກໍມີເນາະ. ປ່ອຍເຂົາເຮັດໂລດ. ຖ້າເຂົາບໍ່ດີຈິງ ປີໜຶ່ງສອງປີເຂົາກໍໜີໄປທາງໃໝ່ດອກ. ແຕ່ເຂົາດີຈິງນັ້ນນະ ເຂົາກໍພຽນພະຍາຍາມຂອງເຂົາເອງ ແລະທຸກຢ່າງ ເງິນທຸກບາດທີ່ເຂົາມາສ້າງ ເກີດຈາກສັດທາ ບໍ່ໄດ້ເກີດຈາກນັກກົດໝາຍ ບໍ່ໄດ້ເກີດຈາກກະຊວງທະບວງຕ່າງໆ. ກະຊວງມະຫາດໄທກໍບໍ່ໃຫ້ ກະຊວງສຶກສາທິການກໍບໍ່ໃຫ້ ແມ່ນບໍ່ຊັ້ນ? ກະຊວງຄົມມະນາຄົມກໍບໍ່ໃຫ້ ກະຊວງພານິດກໍບໍ່ໃຫ້ ທະນາຄານຕ່າງໆກໍບໍ່ໃຫ້ ນັກກົດໝາຍຕ່າງໆກໍບໍ່ໃຫ້ ສຳນັກພຸດກໍບໍ່ໃຫ້ ແມ່ນບໍ່ລະ? ຈັກມີຫີແມງຫຍັງສຳນັກພຸດກໍເລີຍເນາະ ດ່າອີກມື້ນີ້ ດ່າອີກ. ລ້ວນແລ້ວແຕ່ເປັນກົດໝາຍຕ່າງໆທີ່ເອົາເຂົ້າມາຄຸມໃນພຸດທະສາສະໜາ ລ້ວນແລ້ວແຕ່ເປັນຊ່ອງໂຫວ່ ຊ່ອງວ່າງ ໃຫ້ກັບບຸກຄົນທີ່ຫວັງທຳລາຍພຸດທະສາສະໜານີ້ ໃຊ້ເປັນເຄື່ອງມື ແມ່ນບໍ່ລະ? ເຮົາສ້າງມານີ້ບໍ່ເຄີຍໄດ້ເງິນຜູ້ໃດໃນກະຊວງ ມັນມີຈັກກະຊວງບໍ່ຮູ້ລະ ສະຫຼຶງໜຶ່ງກໍບໍ່ມີຈັກກະຊວງ ເຂົ້າໃຈບໍ່ລະ? ນັກກົດໝາຍກໍບໍ່ເຫັນອອກມາຄວບຄຸມ ມາບອກ ເອົາ ໃຊ້ເງິນໄປເທົ່ານີ້ເທົ່ານີ້ນະ ນີ້ນັກກົດໝາຍໃຫ້ ແລ້ວກໍມາຄຸມ ບໍ່ມີ. ນັ້ນແຫຼະ ສຳນັກພຸດກໍບໍ່ມາ ມີແຕ່ເຮັດໄປເລີຍ ເຮົາແລ່ນເຂົ້າໄປ ເອົານັ້ນເດີ ແລ່ນໄປອີກ ເອົານີ້ເດີ ເອົານີ້ເດີ ເອົາໄປເອົາມາ ບາງທີນັ້ນບໍ່ຢາກໃຫ້ເຮົາສ້າງຊ້ຳ. ນັ້ນແຫຼະ ສົມຄວນລົ້ມເລີກໄດ້ແລ້ວ ມີຫາແມ່ມຶງຫຍັງ ໝາສີແມ່ມຶງນີ້ຄືເກົ່າຫັ້ນແຫຼະວະ. ແລ້ວກໍມາຕັ້ງເປັນເງິນດົງເງິນເດືອນ ຫາກິນກັບຄວາມບໍລິສຸດຂອງພະສົງອົງເຈົ້າຜູ້ເພິ່ນຕັ້ງໃຈໃນການຝຶກຫັດພາວະນາຂອງເພິ່ນ ແມ່ນບໍ່ລະ? ນັ້ນແຫຼະ ຍົກເລີກເບິດເລີຍກໍໄດ້ ໃຫ້ເຂົາຢູ່ສະເພາະເຂົາໂລດ ເຂົາສ້າງວັດກໍສ້າງສະເພາະເຂົາໂລດ ບໍ່ຕ້ອງໄປມີກົດໝາຍໃດໆທັງສິ້ນດອກ ແມ່ນບໍ່ລະ? ເຂົາກໍບໍ່ສ້າງບຸກລຸກປ່າໄມ້ດອກ ເຂົາກໍສ້າງໄປຕາມທີ່ມັນຖືກຕ້ອງຕາມກົດໝາຍໂລກຫັ້ນແຫຼະ ແມ່ນບໍ່ລະ? ຈັ່ງຊັ້ນແຫຼະ ຖ້າບໍ່ດີຈິງ ມັນບໍ່ມີຜູ້ມາສັດທາ ມັນສ້າງໄປບໍ່ໄດ້. ຖ້າເຂົາດີຈິງ ທີ່ກຳລັງບາລະມີຂອງເຂົາເອງທີ່ເຂົາສ້າງມາ ແມ່ນບໍ່? ບາລະມີແປວ່າກຳລັງໃຈ ອັນເກີດຈາກຄວາມເປັນຈິງ ຄືທຳທີ່ເຂົາຝຶກຫັດປະຕິບັດຕົນເອງມາດີແລ້ວ ຝຶກຕົນດີແລ້ວຈຶ່ງຝຶກຜູ້ອື່ນໄດ້ດ້ວຍດອກ. ຄືເຮົາບໍ່ໄດ້ເຄີຍໄປຫາເລ້ຍໄລ່ໃຜຈັກສະຫຼຶງໜຶ່ງເດ້ນີ້ ແມ່ນບໍ່ລະ? ເຮັດເອົາເອງ ປອກໆຢູ່ນີ້ແຫຼະ ກັບໝູ່ຍາຍລົມ ຍາຍຈ່ອຍ ອີຫວຶ້ງ ໃນຊຸດແລກໆມັນນີ້ ແມ່ນບໍ່ລະ? ເຮົາເຮັດເອົາເອງ ຈັ່ງຊັ້ນແລ້ວ ສຳນັກພຸດແລ່ນມາໃຫ້ຈັກໝື່ນຢູ່ບໍ່? ບໍ່ ມີແຕ່ເປັນເຄື່ອງມືໃຊ້ໃຫ້ເຂົາມາທຳລາຍເຮົາຊ້ຳ. ແລ້ວຈຶ່ງບອກວ່າ ກົດໝາຍຍົກເລີກອອກເລີຍ ບໍ່ຕ້ອງມາຫຍຸ້ງ. ເປັນຊ່ອງວ່າງໃຫ້ຄົນຕ່າງສາສະໜາພ້ອມ ເປັນຊ່ອງວ່າງໃຫ້ຄົນບໍ່ມີສັດທາພ້ອມ ບໍ່ວ່າແຕ່ຕ່າງ ເຂົ້າໃຈບໍ່ລະ? ເປັນຊ່ອງວ່າງໃຫ້ເກີດຄວາມທຳມາຫາກິນຂອງຜູ້ອື່ນຊ້ຳ. ແຕ່ສຳນັກພຸດກໍມີຍົດນັ້ນນັ້ນນີ້ນີ້. ພະປະຕິບັດຈິງໆ ເຂົາບໍ່ສົນໃຈກັບຍົດຖາບັນດາສັກດອກ ເຂົ້າໃຈບໍ່? ບໍ່ມີ ພຸດທະເຈົ້າກໍບໍ່ໄດ້ແຕ່ງໃຫ້ເປັນພະທຳ ເປັນພະລາດ ເປັນພະຄູ ບໍ່ມີ. ນັ້ນແຫຼ້ວ ຖ້າເຂົາບໍ່ດີຈິງ ຢູ່ໄມ່ໄດ້ກໍແລ້ວກັນເນາະ. ເຂົາກໍບໍ່ໄປບຸກລຸກດອກ ອັນພວກມາຈັດຕົວເອງວ່າເປັນເຈົ້າຂອງປ່າໄມ້ນີ້ກໍເລີຍ ເຫັນບໍ່ລະ? ຂຶ້ນຢູ່ກັບພະລັງແຮງສັດທາ ມີຄວາມເຊື່ອໝັ້ນໃນພິກສຸອົງນັ້ນ ໃນທຳອັນນັ້ນ ໃນສິນ ແລະ ທຳ ໃນສິ່ງທີ່ເພິ່ນພາດຳເນີນໄປເດ້. ບໍ່ໄດ້ກ່ຽວກັນ ບໍ່ໄດ້ໄປຂໍເງິນໃຜເນາະ. ມີຕັ້ງແຕ່ເກີດຈາກສັດທາທີ່ເຂົາເຈົ້າເຫັນຕາມຄວາມເປັນຈິງວ່າ ເພິ່ນສອນດີ ເພິ່ນພາປະຕິບັດໄດ້ຈິງ ເພິ່ນປະຕິບັດຖືກ ເຂົາກໍມາເອງ. ຜູ້ວ່າບໍ່ຖືກ ເຂົາກໍບໍ່ມາເອງເດ້ລະ. ແນ ມັນບັງຄັບບໍ່ໄດ້ເດ້ ຄວາມເຊື່ອຄວາມສັດທາຂອງໃຜຂອງມັນ ບັງຄັບຄວາມຄິດໃຜບໍ່ໄດ້ເດ້. ຈັ່ງຊັ້ນແຫຼະ ແຕ່ວ່າຍົກເລີກໃຫ້ເບິດ ຕັ້ງມາຫາແມ່ມຶງບັກ. ພະວິໄນຂອງພະພຸດທະເຈົ້ານີ້ແໜ້ນໜາຄັກ. ບໍ່ຟິວກໍແລ້ວກັນນາ. ຖ້າເຈົ້າໄປຂ້າຄົນກໍໄປຈັບເຂົາຕິ ນັ້ນເປັນເລື່ອງຂອງກົດໝາຍໄດ້ ແມ່ນບໍ່ຊັ້ນ? ເຈົ້າໄປລັກຊັບ ກໍເປັນນັ້ນ ມັນເປັນພາລະກິດພໍແຮງ ຂາດຈາກຄວາມເປັນພິກສຸ ເຫັນບໍ່ລະ? ແຕ່ເຂົາບໍ່ໄດ້ໄປປຸ້ນໄປຈີ້ໄປຂ້າໃຜແມ່ນ ຫຼອກລວງນັ້ນນີ້ແມ່ນ ນັ້ນແຫຼະ ບໍ່ຈຳເປັນຕ້ອງມາຄຸ້ມຄອງດອກ. ເຂົາຄຸ້ມຄອງຕົວເອງໄດ້ ຕົນແລເປັນທີ່ເພິ່ງຂອງຕົນເນາະ. ນີ້ຄືເຮົາສ້າງມານີ້ ຕົນແລເປັນທີ່ເພິ່ງຂອງຕົນເດ້. ມັນມີຈັກກະຊວງທະບວງຢູ່ນີ້ ບໍ່ເຫັນສະຫຼຶງໜຶ່ງບໍ່ມີ. ບາດນີ້ສຳນັກພຸດສະຫຼຶງໜຶ່ງບໍ່ມີ. ພວກເຮົາຈະເປັນບ້ານຳມັນຫຼາຍເນາະ. ແຕ່ບໍ່ນີ້ເກັ່ງເຂົາຢູ່ບໍ່ໄດ້ດອກ. ໃນສະໄໝເກົ່າກ່ອນກໍບໍ່ມີເດ້. ແຕ່ລະໝູ່ບ້ານ ໝູ່ບ້ານນະ ພວກເຮົານີ້ແລ່ນນຳກົດໝາຍ ເຮົານີ້ສັດກົດແຫ່ງກຳໂລດເດ້ ເຮົານີ້ເນາະ. ແລ່ນມີຄວາມຫວັງຄືເຂົາຊິມາຊ່ອຍ ບໍ່ແມ່ນ ມາຫາເອົາເງິນເຮົາຊ້ຳ ຮູ້ຈັກບໍ່ລະ? ໃສ່ຊອງໃຫ້ເດ້ ມັນຈັ່ງມາສຳນັກພຸດກໍເລີຍ ທີລະພັນສອງພັນເດ້ເນາະ. ເປັນຄວາມຈິງນະ ຖ້າບໍ່ຈິງເອົາແມ້ ກູຕາຍ ຖ້າມັນຈິງມຶງຕາຍເອົາບໍ່ ມຶງກ້າບໍ່ເນາະ? ໂອ້ຍ ໄດ້ຫຼາຍກວ່າພະອີກ. ແຕ່ສັ່ງຫຍັງລູກເຂົາອີຫ່ານັ້ນ ລູກເຂົາອີສັນດານປຶກນັ້ນ ຈັ່ງຊັ້ນຕົວະ. ມາມີຕຳແໜ່ງວ່າເປັນ ຜອ ສຳນັກພຸດ ວ່າເປັນຮອງ ວ່າເປັນນັ້ນເປັນນີ້ ອາໄສຄຳວ່າສຳນັກງານພຸດ ກໍອາໄສໃນສາສະໜາຫາກິນມາຂົ່ມເຫງເຂົາຊ້ຳ ແມ່ນບໍ່ລະ? ວ່າແຕ່ຄົນໄປຟ້ອງໂລກະວັດຊະໂລດ ຊະພໍ່ຊະແມ່ມຶງບໍ່? ມຶງບໍ່ຮູ້ຈັກຄຳວ່າໂລກະວັດຊະບໍ່ເນາະ? ມັນເລີຍພະທຳວິໄນໄປແລ້ວ ໄປຕົກສູ່ຄະດີທາງໂລກ ຈັ່ງໂລກະວັດຊະ ຈັ່ງຕຳໜິຕິຕຽນໄດ້ ແຕ່ວ່າຊິມາປັບປາລາຊິກ ປັບອາບັດ ປັບບໍ່ໄດ້. ມຶງຮູ້ຈັກສ່ຳໃດດຽວນີ້ ສະແຕກເຫຼົ້າເມົາຢາຢູ່ ມຶງຊິມັນຍັງມາປັບກູເນາະ. ແມ່ນເບິດພະເນນຢູ່ນີ້ ພວກສູບໍ່ໄດ້ສຸຍດອກ ຮູ້ຈັກສຸຍບໍ່ນໍເນາະ? ພວກສູບໍ່ມີຄວາມດີສຸຍເຂົາດອກ. ພະຍາສິນແປນະ ຄຳວ່າສຸຍນະ ໄມ່ໄດ້ເສດສ້ຽວອະໄລກັບສາມະເນນດອກ ເຂົ້າໃຈບໍ່ລະ? ສາມະເນນນ້ອຍໆ ບວດເຂົ້າມາຍັງຮັກສາພຸດທະສະຖານ ອັນເປັນຖາວະລະວັດຖຸໃນສາສະນະສະຖານໄດ້ ແມ່ນບໍ່ຊັ້ນ? ແລ້ວກໍສືບສາສະໜາ ໂດຍວ່າສາສະນະບຸກຄົນ ເປັນກາຍະສັກຂີນີ້ ฉัນເປັນປະຈັກພະຍານວ່າ ฉัນຄືສົງ ເຂົ້າໃຈບໍ່ນີ້? ນີ້ລະກາຍະສັກຂີ. ຈັ່ງຊັ້ນຕົວະ ດ້ວຍສັດທາເຕັມຫົວໃຈນັ້ນແຫຼະ ສັດທານຸສາລີກໍເລີຍ ທິດຖິປັດຕະ ມີຄວາມເຫັນຕົງນີ້ ສີ່ຢ່າງມັນມີໃນໂຕໝູ່ພິກສຸເບິດນັ້ນແຫຼະ. ສຳລັບເພິ່ນຜູ້ເປັນມຸ່ງຕົງຫວັງທາງດຽວຄືພະນິບພານເທົ່ານັ້ນນະ. ນອກນັ້ນ ໂອ້ຍ ກູສູນໂລດ ຖ້າຈະເວົ້າເລື່ອງນີ້. ນັ້ນແຫຼະ ພວກອັນບວດເຂົ້າມາແລ້ວຫາເຮັດອັນນັ້ນອັນນີ້ຂາຍນີ້ ໂອ້ຍ ຖ້າມັນດີຈິງ ພະພຸດທະເຈົ້າພາເຮັດແລ້ວເດີ ຟັງ ພາກັນຟັງ ບອກຍາດພີ່ນ້ອງເຈົ້າຂອງແດ່ ໃຜກໍດີ ຢ່າໄປງົມງາຍວ່າສິ່ງທັງຫຼາຍເຫຼົ່ານັ້ນຊິມາດົນບັນດານຫຼາຍ. ພວກພະບອກຫວຍ ບໍ່ແມ່ນພະດອກ ຮູ້ຈັກບໍ່ລະ? ໝູ່ພິກສຸທັງຫຼາຍທີ່ບອກຫວຍບອກເບີຄືກັນ ຖ້າມັນແນ່ມັນຕ້ອງບອກໄດ້ 12 ງວດ 24 ງວດເນາະ. ປີໜຶ່ງມັນມີ 12 ເດືອນ ເດືອນລະສອງເທື່ອ ບອກ 24 ງວດເລີຍ ບອກຕົງເບິດເລີຍຢູ່ນີ້. ຈະມາຕຳທ່າເຮັດມືເຮັດປາກບຸຍໃບບຸຍແບງ ຫາແມ່ມຶງບໍເນາະ ແມ່ນວ່າຊັ້ນ ເຮັດແມ່ມຶງຫຍັງຈັ່ງຊັ້ນ. ມຶງຕາທິບຈິງ ມຶງຮູ້ແຈ້ງຈິງ ຂຽນເລີຍ 24 ງວດຕົງເປະ. ນີ້ຂອງປະເທດໄທອອກຢ່າງນີ້ ປະເທດລາວອອກຢ່າງນີ້ ຂະເໝນອອກຢ່າງນີ້ ແມ່ນວ່າຊັ້ນ. ຈີນອອກຢ່າງນີ້ ຫວຽດນາມອອກຢ່າງນີ້ ໄຫຼໄປຮອດອາເມລິກົງ ອາເມລິໂກ ອາເມລິກາ ໄຫຼໄປຮອດຣັດເຊຍ ຊາອຸດີ ອາຣາບົງອາຣາເບຍ ດູໄບ ຂຽນໃຫ້ເບິດເລີຍເນາະ. ຟັງແດ່ໄປຫຍັງ ພວກກັນເຂົ້າວັດເຂົ້າວາ ເຂົ້າໄປເປັນເປດເປັນຜີນີ້ເນາະ. ກະຜີກະເປດເດ້ ອັນຂຽນໃຫ້ພວກເຈົ້າຢູ່ນັ້ນ ຮູ້ຈັກບໍ່ລະ? ຜີເດ້ນັ້ນນະ ຜີຫຼອກ ຮູ້ຈັກວ່າຜີຫຼອກຂອກແຂກ ຈັ່ງຊັ້ນຕົວະ. ໄປບອກຍາດພີ່ນ້ອງພວກເຈົ້າແດ່ ພວກໃດຟັງຢູ່ນີ້ກໍດີ ຢ່າໄປເຊື່ອເຂົາຫຼາຍ. ເລີກງາມຍາມດີ ເອົາ ເລີກການແຕ່ງງານ 9 ໂມງຈຸດ 99 ມັນຄືເລີກກັນຊັ້ນເນາະ ມັນຄືບໍ່ຢູ່ເລີຍ ເປັນກົດຕາຍໂຕ ຈັ່ງຊັ້ນຕົວະ. ເລີກງາມຍາມດີ ໄປຄ້າໄປຂາຍ ອອກລົດໄປຈົງໄປເຈີມຈັ່ງຊີ້ ມັນຄືໝຸ່ນອຸ້ຍປຸ້ຍຢູ່ຊັ້ນແຫຼະ ເວລາມັນຊົນກັນກໍດີ ຈັ່ງຊັ້ນຕົວະ. ນັ້ນແຫຼະ ໄປບອກເຂົາແດ່ ຖ້າມີຄວາມຮັກ ຄວາມປາດຖະໜາ ແລະ ຄວາມຫວັງດີ. ຄວາມຮັກຄືປາດຖະໜາໃຫ້ບຸກຄົນຜູ້ນັ້ນພົ້ນທຸກ ໂດຍບໍ່ຫວັງການຄອບຄອງເດ້ ຈັ່ງຊິຮຽກວ່າຄວາມຮັກ ເຂົ້າໃຈບໍ່ລະ? ບໍ່ແມ່ນຄວາມຫວັງຜົນປະໂຫຍດ ແຫຼະ. ຟັງໄວ້ໂລດ ພວກອັນນັ້ນກໍເລີຍ ຜູ້ໃດເຄີຍສ້າງວັດຊິເຂົ້າໃຈວ່າເຮົາບໍ່ເຄີຍໄດ້ທຶນມາຈາກໝ່ອງໃດສັກແດງດຽວ ບໍ່ມີ. ຮູ້ຈັກບໍ່ລະ? ພວກເຮົາສ້າງໂດຍກຳລັງສັດທາຂອງພວກເຮົາເອງ. ຖ້າເຂົາບໍ່ຝຶກຫັດປະຕິບັດດີຈິງຂອງເຂົາ ເຂົາຢູ່ບໍ່ໄດ້. ບາດນີ້ຜູ້ດີຈິງ ເຮົາປຽບທຽບຄືຈັ່ງຫຼວງປູ່ໝັ້ນເນາະ. ເພິ່ນບໍ່ໄດ້ວ່າຊິສ້າງວັດເດ້ ໝ່ອງໃດເພິ່ນໄປພັກພາວະນາ ເປັນວັດໂລດ. ພຸ້ນ ໜີໄປຢູ່ຖ້ຳສາລິກາອີ່ຫຍັງທາງນັ້ນພຸ້ນ ກໍເປັນວັດໂລດ. ໄປຢູ່ໝ່ອງໃດເປັນວັດໝ່ອງຫັ້ນ. ນັ້ນເຫັນບໍ່ນະ ສະຖານທີ່ນັ້ນເປັນສະຖານທີ່ອັນເປັນທິບ ເປັນມົງຄົນ. ເພາະວ່າກຳລັງຂອງເພິ່ນເປັນກຳລັງແຫ່ງຄວາມບໍລິສຸດ ເຂົ້າໃຈບໍ່ລະນີ້? ແມ່ນເພິ່ນບໍ່ທັນເປັນອະລະຫັນກໍຊ່າງ ແຕ່ວ່າເນີ້ຍ ເພິ່ນກຳລັງ ເຂົ້າໃຈນີ້ ໂສດາປັດຕິມັກ ສະກິທາຄາມິມັກ ອະນາຄາມິມັກ ອະລະຫັນຕະມັກນີ້ ເພິ່ນມຸ່ງຈຸດໝາຍດຽວເດ້. ນັ້ນຄືຄວາມບໍລິສຸດຂອງເພິ່ນ ແມ່ນບໍ່? ຈັ່ງຊັ້ນແລ້ວ ໄປຜ່ານໝ່ອງໃດ ໄປພາວະນາໝ່ອງໃດ ເປັນວັດ ແນ່ ເພິ່ນບໍ່ໄດ້ໄປສ້າງຊ້ຳນະ ມັນເປັນຂຶ້ນມາ ນັ້ນແຫຼະ ມັນເລີຍລາມເລີຍບາດນີ້. ກໍຕ້ອງພູດຊະມັ້ງເນາະ ແມ່ນບໍ່? ຄົນທີ່ບໍ່ເຄີຍສ້າງວັດນີ້ບໍ່ເຂົ້າໃຈດອກ ຄິດວ່າຜູ້ອື່ນສ້າງໃຫ້ ມັນບໍ່ແມ່ນເດ້ ເຮົາສ້າງໂດຍໂຕເຮົາເອງເດ້. ບໍ່ແມ່ນວ່າເອົາງົບປະມານມາຈາກຫັ້ນຈາກນີ້ ຊິມາຕຳໜິ ໂອ້ຍ ຢ່າໃສ່ບາດໃຫ້ມັນແດກ ກູບໍ່ກິນກໍໄດ້ ສ່ຳເຂົ້າຄົນນີ້ເນາະ ເວົ້າຄວາມຈິງເດ້ນີ້. ກິນເຂົ້າຜີກໍໄດ້ ກິນເຂົ້າເທວະດາກໍໄດ້ ນັ້ນແຫຼະ. ຖ້າເຂົາບໍ່ແນ່ຈິງ ມັນຢູ່ບໍ່ໄດ້ດອກນະ. ພວກບໍ່ເຄີຍສ້າງຊິບໍ່ຈັກຫຍັງອີ່ຫຼີເດ້. ຈຶ່ງບອກວ່າ ບ້ານໃດບ້ານໃດກໍຊ່າງເດີ ພວກເຈົ້າ ປູ່ຍ່າຕາຍາຍ ຫຼືພໍ່ແມ່ພວກເຈົ້າສ້າງຂຶ້ນມາແລ້ວ ກໍພາກັນຮັກສາ ແລ້ວກະພວກພິກສຸສາມະເນນ ກໍລູກຫຼານໃນປະເທດເຮົານີ້ແຫຼະ ລູກຫຼານບ້ານເມືອງຕົວເອງນັ້ນແຫຼະ. ຢ່າໄປໃສ່ກັນເອງຂະໜາດ ຢ່າໄປໃຫ້ຄວາມຮ່ວມມືກັບນັກກົດໝາຍຫຼາຍ. ເວລາເຂົາມາອັນນັ້ນອັນນີ້ມາຕວດສອບ ຖາມມັນເບິ່ງແດ່ ມຶງສ້າງບໍ່? ມຶງເບິດເງິນບໍ່? ແມ່ນບໍ່ລະ? ມຶງເອົາເງິນມາສ້າງເທົ່າໃດ ມຶງຈັ່ງມາຕວດນັ້ນນີ້? ລວມໂຕກັນຕຶບ ຮູ້ຈັກບໍ່ລະ? ນັ້ນແລ້ວ ຮັກສາໄວ້ ເພື່ອຂອງບາງຢ່າງເຂົາເຈົ້າກໍບໍ່ໄດ້ຜິດເດ້. ແຕ່ວ່ານີ້ແຫຼະ ຈຶ່ງບອກວ່າກົດໝາຍເລີຍເກີດກາຍເປັນຊ່ອງໂຫວ່ ໃຫ້ບຸກຄົນຜູ້ໄມ່ມີສັດທາເຂົ້າມາທຳລາຍ ເຂົ້າໃຈບໍ່ລະ? ກໍເລີຍວ່າບໍ່ຈຳເປັນຕ້ອງເຮັດຈັ່ງຊັ້ນ. ຄົນນີ້ມັນຢ້ານ ຢ້ານກົດໝາຍ. ມັນບໍ່ໄດ້ຖືກເດ້ນັ້ນນະ. ປ່ອຍເຂົາເຈົ້າລອງໄປເບິ່ງດູ ປ່ອຍໄປ. ຖ້າເຂົາເຈົ້າດີຈິງ ເຂົາເຈົ້າກໍສ້າງຂຶ້ນມາໄດ້ ຄົນກໍຫຼາຍຂຶ້ນ. ແລ້ວເຫັນບໍ່ ຜູ້ເຂົາເຈົ້າເປັນພະດີ ສ້າງແຕ່ປະໂຫຍດເດ້ລະ ແມ່ນບໍ່ຊັ້ນ? ໄລ່ມາເບິ່ງພຸ້ນ ຫຼວງປູ່ບົວ ຫຼວງຕາບົວ ວັດປ່າບ້ານຕາດເຮົາ ເອົາທອງຄຳເຂົ້າຄັງຫຼວງ 13 ຕັນ ເງິນອີກເທົ່າໃດນັບກໍບໍ່ໄດ້ ແມ່ນບໍ່? ສ້າງໂຮງພະຍາບານເທົ່າໃດ ໃຜຊິຮູ້ນຳແນວ ໃຊ້ໜີ້ IMF ພຸ້ນ ທຳມະດາຕິ? ນັ້ນແຫຼ້ວ ປົດໜີ້ໃຫ້ພວກເຮົາ ແຕ່ກີ້ພວກເຮົາເປັນໜີ້ຫົວລະ 70,000. ລັດຖະບານເປັນຜູ້ໄປໃຊ້ ບໍ່ແມ່ນເອົາເງິນເຂົາເດ້ ເງິນຂອງປະຊາຊົນທຸກໆຄົນທີ່ມີຈິດສັດທາ ແລະ ບໍລິຈາກເຂົ້າໄປໃນສາສະໜານັ້ນໆ ຫຼື ໂດຍມີຫຼວງຕາບົວນີ້ເປັນຜູ້ນຳ ຈັກບໍ່ລະ? ໄດ້ທອງຄຳເຂົ້າໄປຕອນທີ່ມີຊີວິດ 12 ຕັນ 800 ກິໂລ ເປັນຄ່າປະກັນເງິນບາດ. ນັ້ນ ຄິດວ່າເຂົາເຈົ້າເປັນໂບລານ ມັນບໍ່ແມ່ນເດ້ນັ້ນນະ. ທຳມະນີ້ລ້ຳສະໄໝເດ້ ບໍ່ໄດ້ລ້າເດີເນາະ. ນັ້ນແຫຼະ ຈັ່ງຊັ້ນແຫຼະ ຮູ້ຈັກຊ້ຳບໍ່ບຸ ແທັກຊີ ຮູ້ຈັກຊ້ຳບໍ່ບຸ ແນວຈັ່ງຊີ້. ນັ້ນແຫຼະ ແລ້ວກໍນ້ຳຊຶມບໍ່ເຂົ້າມາອີກ ຈົນເທົ່າດຽວນີ້ ລູກສິດລູກຫາກໍຄ່ອຍເອົາທອງໄຫຼເຂົ້າໄປ ໄຫຼເຂົ້າໄປ ເປັນທີ່ຮັບປະກັນຄ້ຳຄວາມໝັ້ນຄົງໃນອັດຕາເງິນບາດໄວ້ລູກຫຼານເນາະ. ນັ້ນແຫຼະ ບໍ່ແມ່ນລັດຖະບານໄປໃຊ້ເດ້ ບໍ່ແມ່ນວ່າອັນພວກເຂົາໄດ້ຜົນປະໂຫຍດອີ່ຫຍັງເດ້ນັ້ນນະ. ເອົາເງິນຫຼວງຕາກັບເງິນປະຊາຊົນທີ່ບໍລິຈາກໄປເດ້ນັ້ນ ນັ້ນແຫຼະຄືຜູ້ສ້າງປະໂຫຍດ. ບໍ່ແມ່ນແຄ່ປະໂຫຍດແຄ່ໃນປະເທດໄທ ໂຮງບານ ເຄື່ອງມືແພດ ເຄື່ອງມືໝໍ ຕົງຕຽງ ລົດ ເຫັນບໍ່? ເຕັມໄປເບິດ ທຸກຢ່າງ ຊ່ອຍເຫຼືອຄົນທຸກຄົນຍາກ ຄົນລຳບາກ ຄົນບໍ່ມີທີ່ຢູ່ທີ່ກິນອາໄສ ສົ່ງເດັກນ້ອຍລູກຫຼານຮຽນ ນັບບໍ່ໄດ້ເດ້. ທາງປະເທດລາວມື້ນີ້ກໍໄດ້ເດ້ ແມ່ນບໍ່ລະ? ເຄື່ອງມືແພດ ເຄື່ອງມືໝໍ ເຄື່ອງດັນຕາ ເຄື່ອງຫຍັງແດ່ລະ ສາລະພັດ ເຊາະໄປນັ້ນແຫຼະ. ຖ້າເພິ່ນດີຈິງເດ້ລະ ເພິ່ນຍັງຢູ່ໄດ້ຈັ່ງຊັ້ນ ແມ່ນບໍ່? ບໍ່ຈຳເປັນຕ້ອງມີກົດໝາຍອີ່ຫຍັງເຂົ້າໄປປົກຄອງປົກຄຸມເພິ່ນດອກ. ມີແລ້ວກໍບໍ່ເຫັນວ່າຊິໃຫ້ເງິນເດືອນເດືອນລະແສນເດືອນລະລ້ານເນາະ. ແລ້ວຈັ່ງບອກວ່າ ບໍ່ຈຳເປັນຕ້ອງມາເຮັດກົດໝາຍຄວບຄຸມດອກ ເອົາໄວ້ແຕ່ຈັບໂຈນໂລດ. ສົມມຸດວ່າພິກສຸບວດມາ ໄປປຸ້ນນັ້ນໂຈນແລ້ວ ເຂົ້າໃຈບໍ່ລະ? ໄປຈີ້ໄປຂ້າໄປຂົ່ມຂືນ ໂຈນແລ້ວ. ໄປໂກຫົກທຳໃຫ້ຜູ້ອື່ນເສຍຊີວິດແລ້ວໃສ່ ໂຈນແລ້ວ. ນັ້ນແຫຼະ ຈັ່ງເປັນໂລກະວັດຊະໄດ້. ອັນນີ້ຊິໃຫ້ເຮັດບັນຊີ ບັນຊີແມ່ບໍ່ ຫາຫຼັງວັດ ບໍ່ໄດ້ມີຮອດເງິນເສຍຄ່ານ້ຳຄ່າໄຟ. ໂອ້ຍ ຕອນເຂົາສ້າງທີແລກ ສູບໍ່ເປັນຜູ້ເອົາເງິນມາໃຫ້ເຂົາສ້າງ ແມ່ນບໍ່ລະ? ສູບໍ່ຕິດໄຟໃຫ້ເຂົາ? ສູບໍ່ຕໍ່ນ້ຳປະປາໃຫ້ເຂົາ? ເກີດຈາກສັດທາຄົນໃນໝູ່ບ້ານ ເກີດຈາກສັດທາບຸກຄົນຜູ້ມີສັດທານີ້ລະ ແມ່ນບໍ່ລະ? ສູບໍ່ຊື້ຜ້າໃຫ້ເຂົາໄປບວດ? ສູບໍ່? ແມ່ນບໍ່ຊັ້ນ? ຊັ້ນແຫຼະ ເວົ້າຊະມັ້ງ ກໍບໍ່ເວົ້າບໍ່ຮູ້ຈັກ ຄົນກໍເລີຍ ເຫັນເຂົາເຂົ້າໄປຫາຈັບໝ່ອງຫັ້ນໝ່ອງນີ້ໃນພະ ເຫັນດີເຫັນງາມໄປກັບພວກນັກກົດໝາຍໂລດເນາະ ແມ່ນບໍ່ລະ? ທະນາຍແມ່ມຶງບໍ່ ຊິໄປຮູ້ຈັກທຳພະວິໄນຂະໜາດນັ້ນ ມັນຍັງນອນນຳລູກນຳເມຍນຳຜົວມັນຢູ່ ແມ່ນບໍ່ຊັ້ນ? ຮອດຍາມກິນເຫຼົ້າກໍກິນຢູ່ ຮອດຍາມຂ້າເປັດຂ້າໄກ່ຂ້າສັດກັບແກ້ມ ທ່ຽວກາງຄ່ຳກາງຄືນ ມັນກໍເຮັດຢູ່ແໝ. ມັນຊິໄປມີອີ່ຫຍັງວະ? ນັ້ນແຫຼະ ພູດຊະມັ້ງເນາະ. ຖ້າໄມ່ພູດມັນບໍ່ຮູ້ນະ. ບອກວ່າທຸກຄົນໃຫ້ປົກປ້ອງເດີ ວັດໃດກໍຊ່າງ ພວກເຈົ້າປົກປ້ອງຕົນເອງໃຫ້ມັນເປັນ. ພຸດທະເຈົ້າກໍໄດ້ອະນຸຍາດຊຶ່ງໄມ້ເທົ້າໄວ້ປ້ອງກັນຕົວຢູ່ແລ້ວ ແຕ່ເອົາໄມ້ເທົ້າໜັກໆໜ້ອຍ ເມັດ 50 ພໍດີມື ເຂົ້າໃຈບໍ່ລະ? ບໍ່ໄຫວກໍຕີແມ່ມຶງໂລດ. ຢ່າໄປໂງ່ ຢ່າໄປອ່ອນ ຢ່າຢ້ານຕັ້ງແຕ່ເຂົາບໍ່ສັດທາຫຼາຍ ຢ່າຢ້ານແຕ່ເຂົາວ່າບໍ່ເມດຕາຫຼາຍ ຈັກວ່າ ຖ້າເຮົາຈະພົບຄວາມສະຫງົບ ເຮົາກໍຕ້ອງລົບໃຫ້ເປັນເນາະ ກໍຕ້ອງມີແນວນັ້ນນັ້ນລະເວີຍ. ໃຫ້ມັນມີຄືກັນນັ້ນແຫຼະ ເຫັນວ່າປະເທດ ຄິດເບິ່ງດີໆເດີ ບາດນີ້ອີກຢ່າງໜຶ່ງ ປະເທດທີ່ມີສາລະພັດໄພຕ່າງໆເກີດຂຶ້ນມາກມາຍ ປະເທດນັ້ນຊິບໍ່ຄ່ອຍມີພຸດທະສາສະໜາ ເຂົ້າໃຈບໍ່? ພວກຕຶກຖະຫຼົ່ມຫຼາຍໆ ຫຼືພວກນ້ຳຖ້ວມຮຸນແຮງ ມີຝົນ ມີແຜ່ນດິນຖະຫຼົ່ມ ມີຄື້ນສຸນາມິ ແມ່ນຊິມີພຸດທະສາສະໜາ ຄືສາສະໜາໜ້ອຍ ແລະກໍສ່ວນມາກຈະໄມ່ຄ່ອຍມີອະລິຍະເຈົ້າ. ຊື່ວ່າພຸດຊື່ໆກໍມີຢູ່ ແຕ່ວ່າມັນແຕກໄປ. ຄືທີ່ຈິງແລ້ວພຸດນີ້ບໍ່ມີນິກາຍເດ້. ຄຳສອນ ເພິ່ນກັບທຳມະນີ້ ທຳມະອັນດຽວກັນ ບໍ່ໄດ້ມີນິກາຍ ບໍ່ມີເຖລະວາດ ບໍ່ມີມະຫາຍານ ບໍ່ມີນິກາຍໃດໆທັງສິ້ນ. ແຕ່ວ່າເພາະວ່າຄົນນັ້ນແຫຼະ ໄປໃສ່ຊື່ໃຫ້ເກີດຄວາມເຂົ້າໃຈຜິດເນາະ ເລີຍແຕກແຍກຂະແໜງໄປແບບນັ້ນແບບນີ້. ພຸດກັບພຸດດຽວກັນ ພະວິໄນກັບພະວິໄນດຽວກັນ. ນັ້ນແຫຼ້ວ ເພິ່ນຈຶ່ງບອກ ເພິ່ນຈຶ່ງມີເປັນໄນຍະໃຫ້ວ່າ ຖ້າສັດທາບໍ່ສະເໝີກັນ ມີຄວາມເຫັນບໍ່ລົງໂຕ ບໍ່ສະເໝີກັນ ແມ່ນບໍ່? ການກະທຳຕ່າງໆກໍເລີຍບໍ່ສະເໝີກັນ ມັນເລີຍຢູ່ກັນບໍ່ໄດ້ ເຂົາເຈົ້າ ມັນກໍເລີຍຕ້ອງແບ່ງແຍກ. ເພາະວ່າເຈົ້າບໍ່ເຮັດຕາມພະວິໄນດຽວກັນ ພະວິໄນມີອັນດຽວ ທຳມະ ໂສດາ ສະກິດາຄາ ອະນາຄາ ມີອັນດຽວ ບໍ່ໄດ້ແຕກແຍກ. ບໍ່ມີຫິນະຍານ ບໍ່ມີມະຫາຍານ ມີແຕ່ທຳມະດຽວກັນ ຈັກວ່າລະ ຄົນໄປປຸງໄປແຕ່ງຊື່ໆ ເລີຍເກີດຄວາມເຂົ້າໃຈຜິດເບິດ ເພາະວ່າບໍ່ສຶກສາດ້ວຍຕົນເອງ ບໍ່ຝຶກຫັດປະຕິບັດດ້ວຍຕົນເອງ ບໍ່ເຂົ້າໄປເຖິງຄວາມຈິງ. ຈັ່ງຊັ້ນແຫຼະ ອ່ານມາແລ້ວກໍດົນເດົາເອົາອີກ. ນີ້ຂະໜາດວ່າສຶກສາກໍອ່ານແຄ່ດົນເດົາ ໄປສະຫຼຸບເອົາຄວາມເຫັນເຈົ້າຂອງເປັນໃຫຍ່ອີກ. ນີ້ແຫຼະ ມັນຕ້ອງຜ່ານການທົດສອບຕົວເອງ ເຂົ້າປ່າເຂົ້າດົງ ລົງນ້ຳລົງຫ້ວຍ ຜ່ານການອົດການຢາກ ມັນຕ້ອງຜ່ານຫຼາຍໆຢ່າງເດ້ເນາະ. ບໍ່ແມ່ນສ່ຳນັ້ນເດ້ ພະພຸດທະເຈົ້າເຮົາເພິ່ນເປັນຕົວຢ່າງ 6 ປີ ຊື່ວ່າຊິສຳເລັດໄດ້ເນາະ. ອົດນ້ຳອົດເຂົ້າທຸກຢ່າງເລີຍ ເດີນບຳເພັນພຽນນະ ສະຫຼົບຕັ້ງສາມເທື່ອພຸ້ນເດ້ ຕາຍຄືນ. ຈັກວ່າລະ ກັ້ນລົມຫາຍໃຈລົມຈົນອອກຫູອອກຫົວ ສາລະພັດນັອກລົງອີກ ອົດເຂົ້າຫງາຍທວນລົງໄປເລີຍເດ້ບາດນີ້. ໄປນັ່ງສະມາທິຢູ່ພູເຂົາຫິມາໄລນ້ຳແຂງ ກໍນັ່ງຢູ່ເປັນປີພຸ້ນເດ້. ໄປກຳນົດລົມຫາຍໃຈລົງສູ່ໃນນ້ຳນະ ເພິ່ນກໍເຮັດເດ້. ເອົ້າ ຕອນນັ້ນໜວດບໍ່ທັນໄດ້ຍາວ ໄປນັ່ງສະມາທິໃນນ້ຳເບິ່ງດູ ໂຜ່ຂຶ້ນມານີ້ປີໜຶ່ງ ໜວດຍາວເບິດ. ນີ້ຂອງຈິງນະ ຄືວ່າລະວ່າ ຈັກຊິເວົ້າໃຫ້ຟັງ ເຂົາບໍ່ເຫັນນຳ ເຂົາບໍ່ເຫັນນຳ ແລ້ວເຂົາກໍບໍ່ເຄີຍຝຶກ ແລ້ວເຂົາກໍຄິດວ່າບໍ່ໄດ້ ບໍ່ແມ່ນ ບໍ່ເປັນ ເຂົ້າໃຈບໍ່ລະ? ເພິ່ນ ໄດ້ທັງຮູບປະຊານສີ່ ອະຮູບປະຊານສີ່ ມັນເປັນຫຍັງຊິກຳນົດລົງໃຫ້ຫັ້ນບໍ່ໄດ້ ເຫັນບໍ່ລະ? ໂອ້ຍ ຈັກຊິເວົ້າອະທິບາຍໄປຫຍັງດອກ ວ່າພໍສ່ຳນັ້ນແຫຼະ ຈະຈອດ ຈະຈັບປິດກູນັ້ນແຫຼະເນາະ. ນັ້ນແຫຼະ ເຂົ້າສູ່ກະສິນລົມ ກະສິນອາກາດ ເຮັດເປັນລູກໂປ່ງນັ່ງຢູ່ໃນຫັ້ນກໍໄດ້ຕົວະ. ກູບໍ່ອະທິບາຍໄປແມ່ງດອກ ພໍສ່ຳນັ້ນແຫຼະ. ພຽງແຕ່ວ່າເວົ້າຄ່າວໆ ໃຫ້ແຕ່ລະຄົນໄດ້ຟັງ. ການສ້າງວັດນີ້ສ້າງໂດຍສັດທາຈາກພິກສຸຜູ້ໜຶ່ງ. ຖ້າເພິ່ນດີຈິງ ເພິ່ນກໍສ້າງໄປຈົນວ່າມີຄົນເຂົ້າຫາຫຼາຍ. ຖ້າເພິ່ນບໍ່ດີ ແມ່ນຊິມີ 10 ກໍສ້າງ ໄປຄາວດຽວກໍພັງທະລາຍເບິດແລ້ວ ເພາະວ່າຫາຜົນປະໂຫຍດ ແມ່ນບໍ່ລະ? ນັ້ນແຫຼະ ໂຈນປຸ້ນສາສະໜາກໍປຸ້ນມາແບບນັ້ນ ໃນຮູບແບບຂອງການຫຼອກລວງຕົ້ມຕຸນ ໃນຮູບແບບຂອງການປຸກເສກເລກຍັນຂອງຂັງ ບອກຫວຍບອກເບີ ກືນກິນວິນຍານອັນເປັນມິດສາທິດຖິກັບເຂົາເບິດ ແມ່ນບໍ່? ນັ້ນແຫຼະ ບໍ່ກ້າບອກຈັ່ງຊີ້ເດ້ ບໍ່ກ້າ ບໍ່ມີຜູ້ໃດກ້າເວົ້າເດ້ອັນນີ້ເນາະ. ພວກເຈົ້າຟັງຢູ່ວ່າ ຍາດໂຍມ ຊັ້ນ ບໍ່ໂຍມແມ່ງເດ້ ອີຫ່ານີ້ໂລດເດ້. ນັ້ນແຫຼະ ແລ້ວແຕ່ຊິສັດທາບໍ່ສັດທາເດ້ ພຸດທະເຈົ້າເພິ່ນບໍ່ໄດ້ໄປສົນໃຈໝ່ອງຫັ້ນ. ນັ້ນແຫຼະ ຜູ້ໃດເຫັນຄຸນຄ່າຂອງຕົວເອງ ຜູ້ໃດເຫັນຄວາມຈິງໃນຊີວິດຈິງເຈົ້າຂອງເອງ ຜູ້ໃດພິຈາລະນາໃຄ່ຄວນໄດ້ແລ້ວ ຕາມທຳ ຕາມຄວາມເປັນຈິງໄດ້ແລ້ວ ຕື່ນຮູ້ຈາກຄວາມຫຼັບໄຫຼ ຕື່ນຮູ້ຈາກຄວາມງົມງາຍໄດ້ແລ້ວ ເຫັນທຳມະນີ້ມີຄຸນຄ່າ ນີ້ຄືຫົນທາງບໍລິສຸດຫຼຸດພົ້ນ ຜູ້ນັ້ນກໍເຂົ້າມາປະຕິບັດເອົາເອງຕົວະ ແມ່ນບໍ່ລະ? ເພິ່ນບໍ່ໄດ້ເຮັດໃຫ້ໃຜໄດ້ນະ. ນັ້ນແຫຼະ ເອົ້າ ກູຄືມັກແຕ່ໄອອີກ ກູມັກໆ ໄອອີກເທີນ. ນັ້ນແຫຼະ ເຫັນວ່າທຸກຄົນຄິດເຖິງຄວາມຈິງຂອງເຈົ້າຂອງເອງ. ພຸດທະເຈົ້າເພິ່ນມາປຸກໃຫ້ພວກເຮົາຕື່ນຈາກຄວາມຫຼັບໄຫຼ ປຸກໃຫ້ພວກເຮົາຕື່ນອອກຈາກຄວາມເຊື່ອ. ສະໄໝພະອົງເອງທີ່ມີຊີວິດຢູ່ນັ້ນກວ່ານີ້ເດ້ ເຮົາມັນມີພື້ນຖານມາຈາກເພິ່ນແລ້ວ ຫາກິນກໍງ່າຍ ແມ່ນບໍ່ຊັ້ນ? ອຸ້ມບາດໃສ່ຊຸດນີ້ອຸ້ມໄປໄດ້ໂລດ. ຂອງເພິ່ນນີ້ ໂອ້ ມັນທຳມະດາເດ້ ກວ່າຊິໄດ້ ແຕ່ກີ້ຄົນລັງກຽດ ແມ່ນບໍ່ລະ? ອາຊີບທີ່ຕ່ຳຕ້ອຍທີ່ສຸດໃນຄົນສະໄໝນັ້ນ ທີ່ເຂົາລັງກຽດທີ່ສຸດຄືອາຊີບຂໍທານ ແລະ ຄົນໂກນຫົວໂກນຜົມນີ້ ເປັນພວກກາລະກິນີ ເຫັນບໍ່? ເພິ່ນເຮັດທວນສວນກະແສເດ້ ເຂົ້າໃຈບໍ່ລະ? ເພິ່ນເປັນກະສັດເດ້ ໂກນຫົວອີກ ມາຫຸ່ມຜ້າອຸນຸອະຍະ ກາສາວະພັດນີ້ອີກ ຈັກບໍ່ລະ? ແລ້ວກໍແຖມຊ້ຳຂໍທານອີກ ເຂົ້າໃຈບໍ່ລະ? ນັ້ນເພິ່ນເຮັດທວນເລີຍເດ້ ບໍ່ແມ່ນທຳມະດາເດ້ ບໍ່ແມ່ນຊິໄປໄດ້ງ່າຍໆເດ້ ຖືກກ້ອນຫີນກ້ອນດິນເຂົາຂວ້າງເຂົາຟາດເອົາກໍມີເດ້ ຖືກເຂົາດ່າເຂົາໄລ່ເຂົາຫ້າມບໍ່ໃຫ້ເຂົ້າບ້ານເຂົາ ເພາະວ່າເປັນໂຕກາລະກິນີ ຂະໜາດນັ້ນເດ້. ພວກເຮົານີ້ ບວດເຂົ້າມາແລ້ວຢ່າວິເສດເດ້ ຊິບອກໃຫ້ເດີບາດນີ້ ຢ່າຈັກເປັນຜູ້ວິເສດ ຢ່າເປັນຜູ້ສັກສິດ ຢ່າຈັກເປັນຜູ້ມີຫູທິບຕາທິບ ເຂົ້າໃຈບໍ່ລະ? ອາໄສຂອງເກົ່າເພິ່ນເດ້ນີ້ ກິນຂີ້ເພິ່ນ ກິນມູນເພິ່ນ ຢາກບໍ່ລະ? ນັ້ນແຫຼະ ບວດເຂົ້າມາແລ້ວຈຶ່ງມາຫາທຳທ່າສັກລິງສັກລາຍ ສັກຍົງສັກຍັນນີ້ ຂີ້ກ້ຽມສອງຫາງສາມຫາງເຂົ້າໄປເນາະ ສັກເສືອເຜ່ນເສືອຫົວຂາດ ສັກອີແຂ້ ສັກແມງງອດ ສັກຂີ້ເຂັບ ສັກກົບ ສັກຂຽດ ສັກລິງ ສັກລາຍ ແມ່ນບໍ່ລະ? ສັກງູ ໂອ້ຍ ຖ້າມັນກັນໄດ້ ຖ້າມັນອັນນັ້ນໄດ້ ພະພຸດທະເຈົ້າກໍພາໝູ່ເພິ່ນເຮັດພຸ້ນຕົວະເນາະ ແມ່ນບໍ່ແທັກຊີ? ຄືຊິເມື່ອຍຄັກຢູ່ແລ້ວ ພະໂມກຄັນລາພາສາລິບຸດ ພະອານົນນີ້ ພະອານົນຊິເປັນຜູ້ໄປຫາໝຶກ ໝຶກຂຽວໝຶກດຳມາສັກຢູ່ວ່າຊັ້ນ. ພວກເທີທັງຫຼາຍ ຝົນເຂັມເສັດຫຼືຍັງ? ເອົາກັນຢູ່ຫັ້ນແຫຼ້ວ. ດູກ່ອນພິກສຸທັງຫຼາຍ ຈົ່ງໄປຫາເຂັມມາເຍີະໆຢູ່ຫັ້ນແຫຼ້ວ. ຄົນຫຼັ່ງໄຫຼເຂົ້າມາ ມາສັກເນາະ. ແລ້ວນີ້ເພິ່ນປຸກໃຫ້ເຮົາຕື່ນອອກຈາກຄວາມງົມງາຍຕົວນັ້ນເດ້. ຕະກີ້ຄົນເຊື່ອພະພົມເປັນຜູ້ສ້າງໂລກເດ້. ຈັ່ງມີພວກພາມມາທຳທ່າວ່າເຈົ້າຂອງບໍລິສຸດດ້ວຍເຈັດຊົ່ວໂຄດນະ ເຫັນບໍ່? ບໍລິສຸດແມ່ມຶງບໍ່ ຍັງສະແຕກແດກເຫຼົ້າຢູ່ ຂົ່ມຂືນກໍມີ ປຸ້ນກີ້ຂ້າກໍມີ ອ້າງວ່າເຈົ້າຂອງເປັນບຸດທີ່ເກີດຈາກຂີ້ໄຄຂອງພົມ ຈັກວ່າລະ ຈຶ່ງມາເປັນພາມ ເປັນຜູ້ສາມາດຕິດຕໍ່ສື່ສານ ຫຼື ທຳພິທີຂໍຮ້ອງອ້ອນວອນໃຫ້ໝູ່ພົມດົນບັນດານໄດ້. ນີ້ ເຫັນບໍ່ລະ? ສະໄໝແຕ່ກີ້ແຮ່ງຍາກກວ່ານີ້ອີກ. ມັນເລີຍເກີດກາຍເປັນວ່າຄົນໂງ່ທັງຫຼາຍຕ້ອງຕົກເປັນເຄື່ອງມືຂອງພວກທີ່ອ້າງຕົວເອງວ່າເປັນຜູ້ປະເສີດ. ເຫັນບໍ່ລະ? ເຂົາວ່າເຂົາປະເສີດເດ້. ມັນມີຢູ່ສາມວິຊາດອກ ພວກພາມເຂົາຮຽນກັນເນາະ. ໄຕຣເພດ ເຂົາວ່າວິຊາໄຕຣເພດ ສາມາດແຕ່ງພິທີຕ່າງໆ ເພື່ອຊິຕິດຕໍ່ກັບເທບພະເຈົ້າໄດ້ ເຫັນບໍ່ລະ? ເທບພະເຈົ້າ ຫຼື ພົມໄດ້ ແລ້ວກໍມີຄຳສວດຕ່າງໆ ໂດຍພິທີໄດ້ ແລ້ວກໍຫາເຄື່ອງຕ່າງໆ ມາບູຊາຢັນ ນັ້ນເອີ້ນວ່າໄຕຣເພດ ເປັນເຄື່ອງຫຼອກລວງທຳມາຫາກິນຂອງຄົນ ໃຫ້ກັບຄົນທີ່ບໍ່ຮູ້ເລື່ອງ. ໂດຍຕຳລາມີມາແຕ່ເກົ່າຫັ້ນແຫຼະ. ຊິເຮັດດຳໄຮ່ດຳນາກໍຕ້ອງໄປຂໍຈາກພາມເດ້. ມັນກໍຊິເວົ້າ ຕັກຕົນນີ້ໄດ້ເຂົ້າໝື່ນມາເຢຍ ຕັກຕົນນີ້ໄດ້ເຂົ້າເສຍມາໄດ້ ຕັກຕົນນີ້ເຄື່ອງໃຫ້ຂ້າມີ ຕັກຕົນນີ້ຂ້າຍິງມາຊ່ວງໃສ່ ພຸ້ນເດ້ ມັນເວົ້າໄປ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ແຕ່ຊິຂຶ້ນບ້ານໃໝ່ ເລີກງາມຍາມດີຫຍັງກໍວ່າ ໜຶ່ງຄ່ຳສ້າງແກ້ວຂຶ້ນສູ່ປາສາດ ຄ່ຳສອງຄ່ຳພາຟັງທຳຜີປາສາດ ສາມຄ່ຳພາຍໜ້າຄົວຊົນ ສີ່ຄ່ຳຄວາມຄົນບໍ່ທັນມ້ຽນ ຫ້າຄ່ຳຕ້ອງສຽນພະລາມ. ໂອ້ຍ ບໍ່ດີບໍ່ໄດ້ໂລດເດ້ ຄືຈັ່ງເອົາມາເຜົາຄົນນີ້ ເຫັນບໍ່? ຄືເຜົາຄົນນັ້ນແຫຼະ. ໂອ້ ວັນອັງຄານກໍບໍ່ໄດ້ ວັນສຸກກໍບໍ່ໄດ້ ວັນພະບໍ່ດີຈັກຢ່າງ ມັນວ່າ 15 ຄ່ຳບໍ່ດີຈັກຢ່າງວ່າຊັ້ນ. ເບິ່ງດູມັນສວນກັນບໍ່ຊັ້ນ? ພະພຸດທະເຈົ້າບອກວ່າຈັ່ງໃດ? ໃຫ້ພວກເຮົາຢຸດການງານ ແລ້ວກໍມາທຳການສະໝັກສະໝານສາມັກຄີ ພາກັນເຂົ້າວັດຟັງທຳສາກ່ອນ. ຖ້າຂຶ້ນ 15 ຄ່ຳ ອາກາດມັນດີ ສຸນທີວະນິດາ ອາລົມທາງລາຄະມັນເກີດຂຶ້ນ ມັນເຢັນ ຈັກວ່າມັນກ່ຽວກັບນ້ຳທະເລຂຶ້ນເດ້. ອາກາດມັນດີແມ່ນວ່າຊັ້ນເນາະ ຕາສິນ. ຖ້າແຮມ 15 ຄ່ຳນັ້ນນະ ນ້ຳມັນລົງ ອາກາດມັນຮ້ອນເນາະ. ກໍໃຫ້ມາຟັງທຳ ພໍໃຫ້ໃຈມັນເຢັນ ພຸ້ນນະ ນີ້ທຳມະດາບໍ? ອັນນີ້ວ່າ 15 ຄ່ຳບໍ່ດີຈັກຢ່າງວ່າ ວ່າລະ 6 ຄ່ຳສົ່ງສຳເພົາໄຟຟ້າໄປຄ້າວ່າຊັ້ນ. ມື້ນີ້ແດດດີໄປລະລວຍວ່າຊັ້ນ ລົດຊົນກັນຕາຍ ອອກຈາກບ້ານໄປຈັກໜ້ອຍນັ້ນ ດີຫາແມ່ງບໍ່ນັ້ນ ແນ່ ມັນບໍ່ແມ່ນມາດຕະຖານອີ່ຫຍັງເນາະ. ນັ້ນແຫຼະ ຢ່າໂງ່ ສຶກສາໂດຍຕົນເອງກໍໄດ້ຕົວະ ພະໄຕປິດົກຢູ່ໃນມືຕົວະ ໃຜກໍເລີຍ ແມ່ນບໍ່ຊັ້ນ? ຢູ່ໃນໂທລະສັບຫັ້ນເດ ເຈົ້າຊິອ່ານເຫຼັ້ມໃດ ເຈົ້າກໍກົດເຂົ້າໄປເອງຕົວະ. ເຈົ້າຊິອ່ານ ເຈົ້າຊິໃຫ້ເຂົາອ່ານພຸດທະວັດຈະນະໃຫ້ຟັງ ກໍໃຫ້ເຂົາອ່ານຕົວະ ສັນສະນີ ນາກພົງ ຕົວະ ເປັນຜູ້ອ່ານແໝ ແລ້ວກໍຜູ້ໃດອີກ ນັກອ່ານຂ່າວອີກ ຜູ້ຊາຍນັ້ນນະ ເຈົ້າຊື່ວ່າໃດດອກເນາະ. ເສຍດາຍພໍ່ໃຫຍ່ປີຊາ ຊັບໂສພາ ລາວຕາຍກ່ອນວ່າ ຖ້າລາວທັນນີ້ ໂອ້ຍ ຄືຊິດີ ລາວອ່ານເລັວເນາະ ຄຳລະບາດເດ້ ລວດໆໆໆເດ້ ພໍ່ໃຫຍ່ປີຊາ ຊັບໂສພາ ຕະກີ້ເນາະ. ອັນນີ້ພໍ່ແມ່ໃຫຍ່ສັນສະນີ ລາວກໍອ່ານ ນັກຂ່າວສາມຄົນພຸ້ນຕົວະອ່ານ ຟັງເອົາຕົງນັ້ນແຫຼະຈັ່ງຕົງ. ຈັກວ່າລະ ນັ້ນແຫຼະ ຖ້າຢາກສຶກສາເອງກໍເລີຍ ແລ້ວກໍໃຄ່ຄວນໄປວ່າມັນຈິງ ຫຼືຄືເພິ່ນວ່າບໍ່ ໃນຊີວິດເຈົ້າຂອງ ປະສົບການຈິງໃນຊີວິດຈິງຂອງເຈົ້າຂອງເອງ. ນັ້ນແຫຼະ ເລີກງາມຍາມດີມັນຊິມີມາຈາກໃສ ດາວບົນຟ້າຊິໄປກ່ຽວອະໄລກັບຊະຕາຂອງຊີວິດຄົນບົນດິນ ຈັກວ່າລະ ຄົນເຮົາເກີດມາແລ້ວນະ ຍ່ອມເປັນໄປຕາມກຳທີ່ຕົວເອງກະທຳໄວ້ໃນອະດີດຕະຊາດການກ່ອນ ເປັນເຄື່ອງສົ່ງຜົນມາ. ຂັນຫ້າເປັນເຄື່ອງຮັບກຳເກົ່າ ມີຄວາມເຈັບປວດ ແລະ ມີຄວາມໄຂ້ບໍ່ສະບາຍເປັນທຳມະດາ. ເພາະກຳຊາດນີ້ຮັບຜົນກຳໃດ ໄມ່ວ່າບຸນຫຼືບາບ ດີຫຼືຊົ່ວ ຊາດກ່ອນທຳຜົນກຳນັ້ນເອົາໄວ້ ເຫັນບໍ່ລະ? ບາດນີ້ຢາກຮູ້ວ່າຊາດໜ້າຈະຮັບຜົນກຳໃດ ດູການກະທຳໃນປັດຈຸບັນໃນຊາດນີ້ ເຂົ້າໃຈບໍ່? ແນ່ ກໍຈັ່ງຊີ້ເດ້ ສະຫຼຸບເປັນໄປຕາມກຳ ບໍ່ໄດ້ເປັນໄປຕາມວ່າພະອິນພະພົມດົນບັນດານ ບໍ່ໄດ້ມີພະເຈົ້າດົນບັນດານ. ຖ້າດົນບັນດານແລະຂໍໄດ້ ຫຼືຜູ້ໃດທີ່ໄປເປົ່ານັ້ນເປົ່ານີ້ ເສຍສະເດາະເຄາະຕ່າງໆ ແກ້ກຳແບບນັ້ນແບບນີ້ ທຳພິທີຖວາຍຂອງ ບູຊາຢັນອີ່ຫຍັງຕ່າງໆ ຕະຫຼອດທັງສັກລິງສັກລາຍນັ້ນ ສັກໝາສັກແມວຫຍັງໃສ່ກໍຕາມ ມັນບໍ່ອາດສາມາດປ້ອງກັນອີ່ຫຍັງໄດ້ ໃຊ່ບໍ່ລະ? ຈັ່ງຊັ້ນ ນີ້ລະໃຫ້ທຸກສິ່ງທຸກຢ່າງເກີດຂຶ້ນຈາກການກະທຳຂອງເຮົາ. ມື້ອື່ນເຮົາຊິກິນເຂົ້າກັບຫຍັງ ເຮົາມີເງິນໄວ້ຊື້ແລ້ວບໍ່? ຄິດໄວ້ແລ້ວບໍ່? ເນາະ. ຂະໜາດຮອດມື້ອື່ນແລ້ວ ທີແລກວ່າຊິໄປກິນປີ້ງກົບ ກໍຍັງໄປຊື້ປີ້ງປາແທນໄດ້ຢູ່ເດ້ລະເນາະ. ຈັ່ງຊັ້ນລະເວີຍ. ນີ້ ອ່ອມອຶ່ງກະນາຈັ່ງຊີ້ ກໍຍັງໄປຫາອ່ອມຂຽດຢູ່ເນາະ ລົດແທັກຊີ. ນັ້ນແຫຼະ ອີ່ຫຍັງກໍບໍ່ທ່ຽງດອກ. ແຕ່ວ່າທຸກຄົນຕື່ນຈາກຄວາມຫຼັບໄຫຼ ຕື່ນຈາກຄວາມງົມງາຍ ຊິນສົງຊິນແສ ອີ່ຫຍັງຊິໄປສົນໃຈອີ່ຫຍັງ ເຈົ້າຂອງເຮັດເອົາງອກໆ ຢູ່ໄປເຊື່ອເຂົາເຮັດຫຍັງ ແມ່ນບໍ່ລະ? ອັນແລ້ວທຸກຢ່າງເກີດຈາກການຂົນຂວາຍດີ້ນລົນຂອງເຮົາເດ້ ບໍ່ໄດ້ເປັນໄປຕາມນັ້ນ. ພວກນັກບວດພິກສຸບອກເລກຫັ້ນນະ ໄປບອກເຂົາແດ່ ແຕ່ມຶງແນ່ຈິງ ບອກແມ່ງ 24 ງວດໂລດຕໍ່ປີນີ້ເນາະ. ແລ້ວກໍບໍ່ຈະບອກປະເທດດຽວເດ້ ບອກທົ່ວໂລກເລີຍ ມັນມີຈັກປະເທດ. ຮັບຮອງວ່າເຂົາລົງທຶນຂີ່ເຄື່ອງບິນໄປຊື້ເອົາເບິດເນາະ. ຈັ່ງຊັ້ນຕົວະ ນີ້ແຫຼະບອກ ໝໍດູກໍເໝືອນກັນ ມັນຊິຖາມຫາແມ່ງ ບອກເຈົ້າເກີດວັນຫຍັງ? ແມ່ນບໍ່ຊັ້ນ? ເກີດວັນຈັນ ອັງຄານ ພຸດ ພະຫັດ ສຸກ ເສົາ ປີຫຍັງ? ຊວດ ສະດູ ກັນ ຖອມ ມະລົງ ມະເສງ ມະມີ ມະແມ ລາກາ ຈໍກຸນ ແມ່ນບໍ່ລະ? ແນ່ ມັນຖາມເອົານຳເຮົານີ້ເດ້. ໂອ້ຍ ປີນີ້ຕົກປີຫົວຂາດ ວ່າບໍ່ດີເດ້ ມາ ມາ ແຕ່ງພິທີມາ 3900 ຈັ່ງຊັ້ນແຫຼ້ວ ອອກໄປແຕ່ງຮຽບຮ້ອຍ ຕາຍຊ້ຳກໍມີ. ລົດຊົນກັນແຂນຂາຫັກຂາດກໍມີ ພິການກໍມີ. ນັ້ນແຫຼະ ຂຶ້ນກັບກຳຂອງເຈົ້າຂອງທັງເບິດ ການກະທຳຕົນເອງ. ນີ້ ເຮົາເອົາທຳມະຄືຄວາມຈິງນີ້ ມາປຸກໃຫ້ຜູ້ຄົນຕື່ນຮູ້ແດ່ ໃຫ້ທຸກຄົນຝຶກພຸດທະສຳນຶກຕາມຄວາມເປັນຈິງຂອງຕົນເອງ ຟື້ນຂຶ້ນມາ ບໍ່ໃຊ້ຊີວິດຢ່າງງົມງາຍ. ໄປທຳບຸນທຳທານໝ່ອງໃດ ທຳບຸນໃຫ້ມັນເປັນບຸນຈິງໆ ທານຕ່າງໆ ກໍໃຫ້ມັນເກີດເປັນບຸນ ບໍ່ແມ່ນໄປທຳທານແບບເປດ ທານແບບຜີ ທານແບບຄົນອົດຢາກ ທານແບບໂລບ ທານລະຂໍນັ້ນຂໍນີ້ນັ້ນລະ ທານແບບເປດນະ ຈັກບໍ່ລະ? ເອົາຂອງໜ້ອຍໄປແລກຂອງຫຼາຍ. ໃສ່ຊອງ 100 ເຫັນບໍ່? ລົງທຶນ 100 ຈະເອົາເງິນລ້ານ ແມ່ນບໍ່? ສາທຸເດີ ຜູ້ຂ້າພົ້ນຈາກທຸກຈາກຍາກ ຈາກໜີ້ຈາກສິນ ໃຫ້ຜູ້ຂ້າຖືກລອດເຕີຣີແຈັກພອດພຸ້ນເດ້ ມັນບໍ່ທຳມະດາເດ້. ເທົ່ານັ້ນລ້ານ ເທົ່ານີ້ລ້ານ ວ່າໄປ ຂໍໂຕນີ້ມາແລ້ວ ແລ້ວກະໃຫ້ໄດ້ມີຊັບສົມບັດມາກມາຍ ຢ່າເຈັບຢ່າໄຂ້ ຢ່າປວດຢ່າປ່ວຍ ພຸ້ນນະ. ລົງທຶນ 100 ເອົາຄືນຫຼາຍລ້ານ ຈັກວ່າມັນຊິໄດ້ຫຍັງອັນນັ້ນ. ອັນນັ້ນຈັ່ງຊັ້ນຕົວະ ຖ້າການຂໍ ການເຮັດໃຫ້ເທບພະເຈົ້າດົນບັນດານໄດ້ ມັນບໍ່ມີຜູ້ໃດປ່ວຍດອກ ແມ່ນບໍ່? ເອົາ ຄິດດີໆເດີ. ສົງຄາມໄມ່ມີ ນ້ຳຖ້ວມໄມ່ມີ ລົມບໍ່ມີ ໄຟບໍ່ມີ ໝາຍເຖິງວ່າໄຟອັນເກີດຈາກອັກຄີໄຟ ແມ່ນບໍ່ລະ? ບໍ່ມີ ໄພສາລະພັດ ໄພຕ່າງໆ ຊິເວົ້າມານີ້ບໍ່ມີ ເພາະວ່າທຸກຄົນກໍຊິຂໍ ທຸກຄົນຂໍເປັນແມ່ນບໍ່ລະ? ຈັ່ງຊິຝົນຕົກ ຟ້າຮ້ອງປ່ຽງປ້າງມາແຕ່ໄກ ໂອ້ຍ ສາທຸເດີ ເຈົ້າພໍ່ເຈົ້າແມ່ ແມ່ນບໍ່? ເຈົ້າພໍ່ເຈົ້າແມ່ກໍດົນບັນດານເຊົາປຶບ ປ່ວຍ ໂອ້ຍ ຊ່ອຍແດ່ ປ່ວຍ ເຈົ້າພໍ່ເຈົ້າແມ່ ເຈົ້າອິນ ເຈົ້າປູ່ ເຈົ້າຕາ ເຊົາປຶບ ແມ່ນບໍ່ລະ? ດົນບັນດານແມ່ງຫຍັງ. ອັນນີ້ອີ່ຫຍັງ ຄົນເປັນໄຂ້ ພາໄປຫາໝໍຜີ ມັນກໍເອົານ້ຳສັດໃສ່ ມັນກໍຊັກເກົ່າໆ ຕົວມັນໄຂ້ ມັນໜາວ ມັນໄຂ້ໝາກໄມ້ເນາະ ບໍ່ຕັດສິນ ຊັກເຂົ້າຄັກເກົ່າໆອີກ. ກໍວ່າຜີເຂົ້ານັ້ນ ກູວ່າມຶງແລ້ວ. ມັນສູນ ມັນຮ້ອງບໍ່ອອກ ວືດໆວາຍໆໄປກໍ ໂອ້ ແຮງໆ ວ່າເດ້ບັດນີ້ ເອົາເຂົ້າສານມາຊັ້ນ ໂອ້ຍ ເສກສັດໃສ່ວ່າຊັ້ນ. ເຖິງເອົາແສ້ເອົາຂ່າມາຕີເຂົາອີກ ມັນສູນຢາກສູ້ ກຸມໄວ້ ລັອກໄວ້ຕົວະບັດນີ້. ມັນບໍ່ຈັກແນວເຮັດ ກໍຮ້ອງກຣີດຫວີດໃສ່ຫັ້ນເນາະ. ຈັ່ງຊັ້ນແລ້ວ ແຕ່ແມ່ງຕົວໝໍຜີມັນກໍໄດ້ຕົວະ ດຽວມີແມ່ງຫຍັງ ນັ້ນແຫຼະ. ການໄປດູເລີກດູອີ່ຫຍັງກໍຊ່າງ ຢຸດ ຈະໄປຫາເຮັດເຖາະ ຖ້າມັນເປັນຈິງ ພຸດທະເຈົ້າພາເຮັດແລ້ວ. ເພິ່ນມາປຸກພວກເຮົາໃຫ້ເຫັນຄວາມຈິງເດ້ ບໍ່ຊັ້ນເອີ້ນວ່າພະພຸດທະເຈົ້າບໍ? ພະພຸດທະເຈົ້າເປັນຜູ້ຮູ້ ເປັນເຈົ້າແຫ່ງຜູ້ຮູ້ເລີຍ. ຄວາມຮູ້ທັງເບິດລວມຢູ່ໃນພຸດທະເຈົ້າ ຕາມຄວາມເປັນຈິງເອີ້ນວ່າພະທຳ. ພະພຸດທະເຈົ້າ ພະທຳ ຜູ້ໃດຕື່ນຮູ້ແລ້ວ ຕາມຄວາມເປັນຈິງໄດ້ແລ້ວ ພະສົງຄືໂຕເຮົາເອງ ບໍ່ແມ່ນແຕ່ວ່າ ພິກສຸນັກບວດ ເຂົ້າໃຈບໍ່ນີ້? ພະສົງຄືສົງເຄາະຕົວເອງ ນຳຕົວເອງພົ້ນອອກຈາກທຸກໄດ້. ຄາລະວາດ ຄະລືຫັດທັງຫຼາຍກໍເປັນໂສດາ ສະກິທາຄາໄດ້ ອະນາຄາໄດ້ ອະລະຫັນກໍໄດ້ ແຕ່ຕາຍມື້ນັ້ນ. ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ຫ້ວຍ ຫັນປານນັ້ນແລ້ວ ຕາຍມື້ໃດກໍຕາຍແມ່ງ ບໍ່ເປັນຫຍັງເນາະ. ແຕ່ເຮົາບໍ່ເປັນຫຍັງ ຍັງຢາກຕາຍຊຸມື້ໂລດ ຈັ່ງຊັ້ນແຫຼ້ວ. ນັ້ນແຫຼະ ທຸກຄົນປຸກຕົວເອງຂຶ້ນມາ. ເຂົາຕົວະໄປນັ້ນນີ້ ຄວາມເຊື່ອຫຼາຍຢ່າງທີ່ນຳອອກມາເວົ້າບໍ່ເບິດງ່າຍເດ້. ແຕ່ລະຈຸດ ແຕ່ລະຈຸດ ແຕ່ລະສະຕິ ແຕ່ລະປັນຍາ ແຕ່ລະຄວາມເຫັນຂອງແຕ່ລະຄົນ ມັນມີຄວາມຕື້ນເລິກໜາບາງຕ່າງກັນຄືຫຍັງນີ້ເດ້. ແມ້ກະທັ່ງງານສົບນີ້ ຄົນຕາຍແລ້ວກໍ ເຫັນບໍ່ນີ້ ເຜົາວັນອັງຄານບໍ່ໄດ້ ເຜົາວັນສຸກບໍ່ໄດ້ ເຜົາວັນພະບໍ່ໄດ້ ແລ້ວກໍມັນຍັງຊິມີອີກແຕ່ລະໝູ່ບ້ານເດ້ບັດນີ້ ເຜົາມື້ນັ້ນມື້ນີ້ ເປັນນັ້ນເປັນນີ້ເດ້ ຫ້າມື້ ຫົກມື້ ເຈັດມື້ ກໍເບິດ 500,000 ແມ່ນບໍ່ລະ? ບັດນີ້ເຂົາແຕ່ງເວົ້າເອົາໂລດເດ້ ເທົ່ານັ້ນເທົ່ານີ້ ຊຸມື້ນີ້ທັງຕັ້ງຄະນະກຳມະການ ຈັດທານ ຈັດດອກໄມ້ ຈັດອີ່ຫຍັງ ໂຕະເກົ້າອີ້ ແລະ ເຫຼົ້າ ຢາປາປີ້ງຕ່າງໆ ສາລະພັດ ນັ້ນຄວາມເຊື່ອ ເຫັນບໍ່ນະ? ຖ້າບໍ່ເຮັດຕາມໄທບ້ານໄທເມືອງ ກໍຢູ່ນຳເຂົາບໍ່ໄດ້. ມັນເປັນຫຍັງຊິຢູ່ບໍ່ໄດ້ ໃນເມື່ອເຮົາບໍ່ໄປເຮັດທຳລາຍຜູ້ໃດເສຍຊີວິດ ແລະ ຊັບສິນ ແມ່ນບໍ່ລະ? ຄືວ່າລະວ່າ ຖ້າເຮັດໃນບ້ານ ເພາະວ່າມັນບໍ່ທັນມີຜູ້ນຳເຮັດເນາະ. ກວ່າຊິແລ້ວງານ 200,000 300,000 500,000 700,000 ແລ້ວແຕ່ ແມ່ນບໍ່ລະ? ກວ່າຊິແລ້ວງານຈັ່ງຊັ້ນ ຖ້າບໍ່ເຮັດຈັ່ງຊັ້ນຊິບໍ່ໄດ້ບຸນ ເບິ່ງດູນັ້ນນະ ມັນຊິໄປໄດ້ບຸນອີ່ຫຍັງຕອນມັນຕາຍມາແຮງລະ? ຄົນເຮົາຕາຍແລ້ວເກີດເລີຍ ແມ່ນວ່າຊັ້ນ. ຈິດໃຈມັນໄປເກີດ ມັນໄປສ້າງພົບໄວ້ ແຕ່ບໍ່ທັນຕາຍພຸ້ນເດ້. ມັນໄປສ້າງອາລົມໄວ້ ມັນໄປຄິດນຶກຄວາມນັ້ນຄວາມນີ້ ຈິດຄືຮູ້ ຮູ້ຢູ່ນັ້ນແຫຼະ ຮູ້ມັນຊິຈົດຈຳຄວາມຢາກໄດ້ດີມີເປັນນັ້ນຫຼາຍ. ມະໂນກໍຄິດປຸງແຕ່ງຢາກໄດ້ເປັນນັ້ນເປັນນີ້ ຈັ່ງຊັ້ນຈັ່ງຊີ້. ວິນຍານກໍໄປຮັບຮູ້ແຫ່ງຄວາມຮູ້ສຶກ ກໍມັນກໍກໍ່ພົບໄວ້ແລ້ວ ຕາຍປຶບມັນກໍໄປຕາມພົບນັ້ນໂລດເດ້. ກໍເປັນຊາດຊະລາ ແລ້ວກໍມໍລະນະຕໍ່ໄປທາງພຸ້ນເລີຍເດ້. ແລ້ວໄດ້ບຸນຫຼືບາບ ຕອນທີ່ເຮົາມີຊີວິດຢູ່ ເຮັດໄວ້ ສັ່ງສົມໄວ້ຕອນນີ້. ບໍ່ແມ່ນວ່າໄປຕາຍແລ້ວ ແລ້ວຜູ້ນັ້ນຊິທຳບຸນຫາ ແລ້ວມັນຊິໄດ້ຕາມຜູ້ນັ້ນ ມັນໄປແລ້ວ. ຈັກກໍລະ ຂໍໂລ່ງໂປ່ງໆ ພະມາແລ້ວ ຕຽມຕົວໄຫວ້ພະຮັບສິນ ຜູ້ພາໄຫວ້ພະຮັບສິນກໍເມົາຢູ່ຫັ້ນແຫຼະ ງອກງາກງອກງາກເນາະ. ຫ້ວຍ ເອົາມາລອງຄໍຈັກໜ່ອຍແດ່ ເປັນຫຍັງດຽວນີ້ ມັນຈັ່ງຄ່ອງຕົວະ ວ່າເດ້. ມັກຍ້ອງມັກສອງໄປເຮັດໄປທົ່ວທີບເດີ ວ່າທຳທ່າເວົ້າຄືໆເດ້ ແຕ່ເວົ້າເລື່ອງບຸນເລື່ອງບາບຫັ້ນແຫຼະ ແຕ່ວ່າບໍ່ພາຮູ້ຈັກກັນ ບໍ່ພາກັນຮູ້ຈັກບຸນຈັກບາບເນາະ. ນັ້ນແຫຼ້ວ ເຊື່ອຊິເບິດແລ້ວ ແຕ່ລະງານ ແຕ່ລະງານ 300,000 400,000 ເປັນໜີ້ເປັນສິນກັນອີລຸງຕຸງນັງ. ແມ່ນຜູ້ບໍ່ເປັນໜີ້ກໍຢືມ ເງິນທີ່ຫາມາໄດ້ກໍເບິດກ້ຽງໄປຊື່ໆ ແລ້ວໄປຫາໃໝ່ ເພາະວ່າຄວາມເຊື່ອ ເຂົ້າໃຈບໍ່ນີ້? ບໍ່ເຂົ້າໃຈຄວາມຈິງ. ຕາຍແລ້ວເຜົາເລີຍ ບໍ່ມີຜູ້ໃດສວດກໍຊິເປັນຫຍັງເນາະ. ແຕ່ວ່າຜິດປະເພນີວ່າເດ້ເນາະ ເຫັນບໍ່? ບໍ່ຊັ້ນເພິ່ນຊິມີກາລາມະສູດ ເປັນບົດພິສູດຕ່າງໆ ໃຫ້ພວກເຮົາໃຄ່ຄວນຕາມຄວາມເປັນຈິງເຮັດຫຍັງ. ຢ່າເຊື່ອເພາະໄດ້ຍິນໄດ້ຟັງສືບຕໍ່ກັນມາ ແມ່ນບໍ່ລະ? ຖ້າຄົນມີທຳມະ ຖ້າຄົນສຶກສາທຳມະຕາມຄວາມຈິງໄດ້ແລ້ວ ບໍ່ເຊື່ອກໍແລ້ວກັນ. ກູບໍ່ສົນໃຈ ວ່າກູບໍ່ໄດ້ໄປຂ້າໃຜ ກູບໍ່ໄດ້ເຮັດຜູ້ໃດເດືອດຮ້ອນ ຊີວິດຊັບສິນ ກູຊິເຜົາຕົວກູກໍໄດ້ ເຂົ້າໃຈບໍ່ລະ? ແລ້ວກໍຄິດເບິ່ງນະ ສະໄໝໃດອີກ ບັດປຽບທຽບເອົາ ພະອັນຍາໂກນທັນຍະຕາຍຢູ່ຖ້ຳ ຖ້ຳສັດທັນ ບໍ່ມີຜູ້ໃດເຜົາ ເຂົ້າໃຈບໍ່ລະ? ຄືອະລະຫັນ. ຈັ່ງຊັ້ນແຫຼະ ພະອຸບາລີຕາຍຢູ່ນີ້ຊ້ຳ ພະກັດຈາຍະນະກໍຕາຍທົ່ງໄຫຫີນ ບໍ່ມີໃຜເຜົາ ຮູ້ຈັກບໍ່ລະ? ອົງໜຶ່ງກໍຢູ່ໃນຖ້ຳຫັ້ນຕົວະ. ໂອ້ຍ ຫຼາຍອົງໂພດດອກ ຊິໄລ່ຊື່ມານີ້ ເຮົາກໍໄປເຫັນໄປພໍ້ມາເບິດແລ້ວລະ ທີ່ເວົ້າມານີ້ ເວົ້າຕາມທີ່ເຈົ້າຂອງເຫັນຊ້ຳ ຊັ້ນແຫຼະ. ບໍ່ຕາມຕຳລາປານໃດເດ້. ຕາມຕຳລາກໍໄດ້ ມັນຊິແນ່ສ່ຳໃດ ໃຜກໍດີເນາະ ຕາມຕຳລາກໍໄດ້. ຄືຈັ່ງຢູ່ຖ້ຳສັດທັນ ໃຜເຫັນຖ້ຳສັດທັນຢູ່ໃສບາດນີ້? ພະອັນຍາໂກນທັນຍະຕາຍນັ້ນ ຢືນລຳເພິງທຳ ຄິດເຖິງພະພຸດທະເຈົ້າ ບູຊາເປັນຄັ້ງສຸດທ້າຍ ເຂົ້າສູ່ນິບພານ ຫົວເຂົ່າລົ້ມກຶກ ໜ້າງົບລົງ ຕາຍຊ້ຳ ໃຜເຜົາ? ແລ້ວກໍວ່າມີປ່າຊ້າຜີດິບ ຜູ້ໃດຕາຍແລ້ວກໍໂຍນຖິ້ມ ໂຍນຖິ້ມ ບໍ່ທັນໄດ້ມີໃຜໄປສວດເດ້ນັ້ນນະ ແຕ່ວ່າລະ ບໍ່ມີໃຜໄປສວດ. ຈັ່ງຊັ້ນແລ້ວ ເອົາ ພວກເຈົ້າກໍເບິ່ງແດ່ ຢູ່ຂ້າງແມ່ນ້ຳ ເມືອງພາລານະສີ ຢູ່ຂ້າງແມ່ນ້ຳຄົງຄານັ້ນ ໃນດຽວນີ້ມີພະສວດຢູ່ບໍ່? ມີບໍ່ແທັກຊີ? ມີແຕ່ຫາຟືນຍາກກັນຕົວະເນາະ ເຫັນບໍ່ ເຂົາເຜົາຢູ່ຫັ້ນ ກໍຄືເຜົາແລ້ວຢູ່ ຈັ່ງຊັ້ນຕົວະ ເຜົາແລ້ວເຮັດນ້ຳສົກກະປົກຊ້ຳ ຫ່າມຶງນີ້. ໄປຊັດຂີ້ເຖົ່າ ໄປຊັດກະດູກຫຍັງ ລົງນ້ຳເບິດ ເອົາໂລດ ໄປລ້າງບາບນັ້ນ. ຄວາມເຊື່ອຂອງເຂົາຊິລ້າງຫາແມ່ງບໍ ລ້າງບາບນັ້ນ. ຖ້າມັນລ້າງບາບໄດ້ ປາຢູ່ໃນນ້ຳກໍເປັນອະລະຫັນເບິດຕົວະເນາະ ມັນຍັງເກີດໃນນ້ຳຊ້ຳ. ຖ້າໃນແມ່ນ້ຳອັນນັ້ນມັນລ້າງບາບໄດ້ ປາຢູ່ໃນນ້ຳເປັນອະລະຫັນແລ້ວເນາະ. ຖ້າເປັນສັດເຄິ່ງບົກເຄິ່ງນ້ຳ ກໍເປັນສະກິທາຄາມີອີກເຄິ່ງໜຶ່ງ ມັນສັດເຄິ່ງບົກເຄິ່ງນ້ຳ ຊັ້ນລະເວີຍ. ຖ້າຜູ້ໃດຄິດຍາກ ຖ້າວ່າເຜົາຢູ່ບ້ານມັນແພງ ເຜົາຢູ່ບ້ານມັນແນວນັ້ນນີ້ ມາເຜົານຳຫຼວງພໍ່ນີ້ເດີ. ເຈົ້າຊິຢູ່ໄກປານໃດ ເສຍຄ່າລົດມາໝື່ນສອງໝື່ນ ເຈົ້າກໍຄຸ້ມເດ້. ເຈົ້າເຜົາຢູ່ບ້ານເຈົ້າ 300,000 400,000 ກໍບໍ່ແລ້ວນີ້ເນາະ. ມາເຜົານຳຫຼວງພໍ່ນີ້ ພະເປັນຮ້ອຍ ຢືນຫຸ້ມໃຫ້ພວກເຈົ້າສັບລາບຢູ່ຫັ້ນ ເຂົ້າໃຈບໍ່ລະ? ເຜົາຟຣີ ແຕ່ວ່າຄ່າລົດຈ້າງມາເອົາເອງເດ້ ເຜົາຟຣີບໍ່ເອົາຈັກບາດດອກ. ນັ້ນແຫຼ້ວ ຕອນນີ້ເຂົາກຳລັງເຮັດອັນເຕົາເຜົາຢ່າງດີຢູ່ດຽວນີ້ ໃຜຊິລອງກ່ອນກໍມາ. ສົມຊາຍເອົາກ່ອນບໍ່? ຕາສິນເອົາທີສອງບໍ່ ຫຼືແນວໃດ? ແມ່ນບໍ່ມີຜູ້ໃດເສຍສະຫຼະ ກູເສຍສະຫຼະເອງກໍໄດ້ຕົວະ ດຽວນີ້ເບິ່ງດູ ແລ້ວເບິດຢູ່ນີ້ ບໍ່ມີຜູ້ໃດຢູ່. ເຮົາຢາກໄປກ່ອນໝູ່ພຸ້ນຕົວະ. ໂອ້ຍ ຄືບໍ່ມີໃຜເສຍສະຫຼະແທ້ ມາກູຊິເຮັດເປັນຕົວຢ່າງກັນໜ້ານີ້ ແຕກກັນເບິດຢູ່ນີ້ ຢູ່ບໍ່ໄດ້ ຈັກບໍ່ລະ? ແຕກຕົວະ ບໍ່ມີຜູ້ນຳເນາະ ມີແຕ່ຢ້ານເຂົາ ບໍ່ຢ້ານແມ່ງໃຜເດ້ ມາຮອດປືນຍິງແມ່ງໂລດເດ້ ໃຜຊິມາລຸກລານດຽວນີ້. ແຕ່ກີ້ໃຈດີຢູ່ເດ້ເນາະ ບາດນີ້ເບິ່ງຄັກເອົາໄປຄັກແລ້ວ ແມ່ງ ກູຕ້ອງດຳ ບໍ່ດີບາດນີ້ ກູຕ້ອງໃຈດຳ. ເບິ່ງແລ້ວໆ ມີແຕ່ຄົນພານສັນດານຫຍາບເວີຍ. ແມ່ນເຂົ້າມາກໍເຂົ້າມາ ເພື່ອຊິມາຫາຜົນປະໂຫຍດກັບເຮົາ ເຂົ້າມາຂົ່ມຂູ່ຂົ່ມເຫງ ບໍ່ຈັກຫຍັງໃນເລື່ອງພະທຳພະວິໄນນີ້ ຈະມາເວົ້າເອົາຕາມອຳເພີໃຈເຈົ້າຂອງ ຖືກຕີນກູໂລດບາດນີ້. ຢູ່ນີ້ມີຢູ່ເທົ່າໃດຕີນເຮົາ? ພະເຮົາ 100 ກວ່າເນາະ. ໂອ້ 200 ກວ່າຕີນຢູ່ເດ້. ເຫັນບໍ່ ວັດເສົາລິນ ເປັນຫຍັງຈຶ່ງມີວັດເສົາລິນ? ເຂົາປົກປ້ອງເຂົາເອງເດ້ນັ້ນ. ນັ້ນແຫຼະ ຝຶກຍິງປືນໄວ້ເຮົາ. ພູດເຖິງວ່າຜູ້ໃດ ຄົນຕາຍແລ້ວນັ້ນນະ ມັນບໍ່ໄດ້ໄປໄດ້ບຸນຕອນທີ່ວ່າໄປນິມົນພະມາສວດ ອັນນັ້ນອັນນີ້ເດ້ ສວດແລ້ວກໍຮູ້ເລື່ອງຊ້ຳບໍ່ບຸນັ້ນນະ. ກຸສະລາທຳມາ ອະກຸສະລາທຳມາ ອັບພະຍາກະຕາທຳມາ ສຸຂາຍະ ເວທະນາຍະ ສຳປະຍຸດຕາທຳມາ ອະທຸກຂະມະສຸຂາຍະ ຮູ້ເລື່ອງບໍ່? ແລ້ວຊາກ ປຶກໜາຄືຫຍັງນີ້ ແມ່ນບໍ່ລະ? ຕະຄອຍແຕ່ຕຳໜິພະຫັ້ນແຫຼະ ແມ່ນບໍ່? ຄຳນັ້ນຄຳນີ້ຫຍຸ້ງຍາກ ພະຍາມໃດຊິສວດແລ້ວ ນາງໄດ້ຫຼິ້ນໄຮໂລ ຫຼິ້ນໄພ້ ແມ່ນບໍ່ຊັ້ນ? ກິນເຫຼົ້າເມົາຢາສະຊາຍຢາຢາງ ຫຼິ້ນໄຮລົງໄຮໂລຢູ່ຫັ້ນ ມັນຊິໄປໄດ້ບຸນມາແຕ່ທາງໃດ? ມັນບໍ່ໄດ້ໄດ້. ຕອນທີ່ເຮົາມີຊີວິດຢູ່ພີ້ ເຮົາເຮັດສະສົມໄວ້ ສັ່ງສົມເປັນສັນຍາອາລົມຂອງເຮົາໄວ້ແລ້ວ ເຂົ້າສູ່ຈິດສູ່ໃຈແລ້ວພີ້ເດ້ ມັນບໍ່ແມ່ນໄປໄດ້ຕອນນັ້ນ. ຄົນເຮົາເກີດແລ້ວ ຕາຍແລ້ວເກີດໄປເລີຍ ຕາຍແລ້ວຄືຈຸຕິໄປທາງໃໝ່ແລ້ວ ຈັກບໍ່ນີ້? ບໍ່ໄປນັ່ງເຝົ້າສົບຢູ່ຫັ້ນ ບໍ່ໄດ້ໄປວຽນໄປໄຫ້ໄປຮ້ອງຖ້າສົບຢູ່ຫັ້ນ. ນັ້ນແຫຼ້ວ ເພາະວ່າບໍ່ໄດ້ສຶກສາ ເວົ້າແຕ່ແນວນອກໆເປືອກໆນັ້ນແຫຼະ. ອັນນັ້ນເຄີຍເຫັນຄືຊັ້ນ ຜູ້ນັ້ນເຄີຍເຫັນຄືຊັ້ນ ອັນມຶງເຫັນຢູ່ບໍ່? ອັນຜູ້ວ່າຜູ້ນັ້ນເຫັນ ຜູ້ນີ້ເຫັນເນາະ. ຊັ້ນແຫຼ້ວ ມີແຕ່ເວົ້າຊ່າລືຕົວະກັນຊື່ໆ ແມ່ນບໍ່ລະ? ຊັ້ນແຫຼ້ວ ຜູ້ເຮົາເຫັນແທ້ໆກໍບໍ່ເຊື່ອເດ້ບາດນີ້. ຖ້າເຮົາວ່າເຮັດວິທີນີ້ ບໍ່ມີເວລາໂລດ ແລ້ວມຶງມາຖຽງຫາແມ່ມຶງຫຍັງເນາະ. ບາງຄົນຖ້າບໍ່ຮູ້ມາຖາມເຮົາ ເຮົາບອກໃຫ້ກັນວ່າ ແມ່ນຢູ່ບໍ່ນະ? ມຶງຢ່າຖາມກູແໝ ຖ້າມຶງບໍ່ເຊື່ອເນາະ. ແຕ່ກູບໍ່ຮູ້ ກູຊິບອກມຶງໄດ້ບໍ່? ຖ້າມຶງບໍ່ເຊື່ອ ມຶງຊິຖາມເຮັດຫຍັງເນາະ? ຈັ່ງຊັ້ນຕົວະ. ຖ້າເຮົາບອກວິທີໃຫ້ກໍບໍ່ກ້າເຮັດ. ໂອ້ຍ ຕັ້ງແຕ່ຢູ່ຜູ້ດຽວກາງຄືນ ຢູ່ໃນວັດນີ້ໝູ່ບັກຫຼາຍ ກຸຕິເຕັມເປັນຮ້ອຍຢູ່ນີ້ ມັນກໍຍັງຢ້ານຢູ່ແໝເນາະ. ແຕ່ວ່າເອົາ ມຶງກ້າຂຶ້ນໄປເທິງພູເຂົາໃນຖ້ຳຜູ້ດຽວນີ້ ແລ້ວຊາດ. ຕັ້ງແຕ່ຄິດມາວັດກໍປານວ່າດຶງເຂົ້າໂລງຂ້າສັດມາແຮງດອກ ທຳມະດາບໍ? ນັ້ນແຫຼະ ຈັ່ງວ່າປະກາດ ຜູ້ໃດ ຖ້າພວກເຈົ້າຢ້ານເສຍເງິນຫຼາຍ ຫຼືວ່າບໍ່ມີເງິນ ມັນມາເຜົານຳຫຼວງພໍ່ນີ້ ເຜົາໃຫ້ຟຣີ. ພວກນັ້ນກໍເລັ່ງສູ ເຊື່ອມເລັວໆ ມັນແລ້ວແນວນັ້ນ. ຕອນເຂົາເຮັດເຕົາເຜົາ ໃກ້ຊິແລ້ວແລ້ວລະ ເສື່ອມແລ້ວກໍເຜົາເຂົາຫັ້ນວ່າກ່ອນ. ຜູ້ໃດ ບອບບີ້ບໍ? ຄູບາບອບບີ້ແດ່ ຢູ່ໃນຫັ້ນ ຄູບາໂກເມນແດ່ ກໍເຂົາພາກັນເຮັດກຸ່ມເຮັດຢູ່ຫັ້ນ ແມ່ນບໍ່ລະ? ເຮັດເຕົາເຜົາ ຖ້າຄົນທຳມະດາຈ່ອຍໆແດ່ກໍເບິດຖ່ານປະມານສີ່ສອບ ຖ້າຜູ້ອ້ວນໃຫຍ່ຄືແທັກຊີກໍຫົກສອບ ຈັ່ງຊັ້ນແຫຼະ. ພວກນີ້ອ້ວນແດ່ ຫົກສອບ ສອບລະ 150 ບໍ່ປານໃດດອກ ຫົກສອບ ມັນກໍເລີຍ ແລ້ວແມ່ນຢູ່ສາກົນກໍຊ່າງ ຄ່າລົດ 10,000 ກໍຕາມ ມາໂລດ. ແມ່ນຢູ່ນະລາທິວາດກໍຊ່າງ ຄ່າລົດ 20,000 30,000 ໂອ້ ຖ້າກູເຜົາຢູ່ບ້ານນີ້ເສັດແນ່ກູ ເບິດ 700,000 ເດ້ໜຶ່ງ ເອົາມາໂລດ 30,000 ໝື່ນກໍເໝົາມາໂລດເນາະ. ຄືເອົາສົບມາຖິ້ມຕູມໄວ້ແລ້ວກໍເມືອໂລດກໍໄດ້ ເມືອນຳລົດເຂົາເໝົາມານັ້ນແຫຼະກໍໄດ້ ເຜົາເອົາເອງດອກ. ເນຍ ສວນດອກໄມ້ຂອງພະອະລິຍະເຈົ້າເອົາມາໃຫ້ພວກເຮົາໂລດ. ຮູ້ຈັກບໍ່ ສວນດອກໄມ້ແຫ່ງອະລິຍະເຈົ້າ? ກໍຊາກສົບຊາກອະສຸພະນັ້ນແຫຼະ ອັນນັ້ນເດ້ ສວນດອກໄມ້ຂອງພະອະລິຍະເຈົ້າ ກໍຊາກສົບຊາກອະສຸພະ ພວກນີ້ເຜົາດູເຂົ້າດູເຂົ້າ. ມັນກໍຫຼາຍຢ່າງຊິສະເທືອນເຂົ້າມາໃນໃຈເຂົາເອງດອກ. ເຮົາໃຫ້ເຂົາໄດ້ທຳມະເດ້ ໃຫ້ເຂົາໄດ້ຄວາມຈິງເດ້ ແມ່ນບໍ່ຊັ້ນ? ຊຸມື້ນີ້ມັນໄປຫາເພັ່ງອະສຸພະ ມັນຫາບໍ່ໄດ້ດອກເດ້. ນັ້ນແຫຼະ ຢູ່ໃສກໍຊ່າງ ເໝົາລົດມາໂລດ ລົດໂຮງພະຍາບານນັ້ນເດ້ຊັ້ນເນາະ ລົດມູນນິທິຕ່າງໆກໍໄດ້. ຖ້າພວກເຈົ້າຟ້າວນຳເກຍກອງການກິເລດຕັນຫາພວກເຈົ້າ ມາຮອດກໍຖິ້ມຕຸບໄປໂລດ ເຮົາຊິເອົາໄປເຜົາເອງດອກ ແມ່ນວ່າຊັ້ນ. ຄົນເຮົາຕາຍແລ້ວກໍສະແຄ່ທ່ອນໄມ້ທ່ອນຟືນອີ່ຫຍັງ ມັນບໍ່ມີຫຍັງເດ້ນັ້ນນະ. ດີຫຼືເລວເຮັດໄວ້ຕອນທີ່ມີຊີວິດຢູ່ເດີ ບໍ່ໄດ້ແມ່ນວ່າຊິໄປໄດ້ຕອນເຜົາ. ພຸ້ນກໍໄລ່ເບິ່ງຕົວລະ ເຫດແລະປັດໄຈທັງຫຼາຍແຫ່ງສັດທັງຫຼາຍເວັ້ນໄວ້ແຕ່ເກີດ. ພວກເຈົ້າມີຄວາມຄິດທັງຫຼາຍປຸງແຕ່ງໄປນານາສາລະພັດ ປຸງແຕ່ງໄປດີແດ່ເລວແດ່. ຖ້າວ່າດີແດ່ກໍດີໂລກໆນັ້ນແຫຼະ ເລວຫັ້ນເລວໃນໂລກຄືກັນນັ້ນແຫຼະ. ແລ້ວເກີດເອົາກໍ່ອາລົມຄວາມຮູ້ສຶກພໍໃຈໝັ້ງບໍ່ພໍໃຈໝັ້ງ ເປັນນາມເປັນຮູບ ເປັນອາຍະຕະນະ ເປັນຜັດສະ ເປັນເວທະນາ ເປັນຕັນຫາ ເປັນອຸປາທານ ເປັນພະວະ ເປັນພົບ ແລ້ວກໍເປັນຊາດ ຊະລາ ມໍລະນະ ເກີດການຕໍ່ໄປ ກໍເປັນວ່າຊັ້ນ. ນັ້ນແຫຼ້ວ ມັນຊິເອົາບາລີ ອະວິຊຊາປັດຈະຍາ ສັງຂາລາ ສັງຂາລາປັດຈະຍາ ວິນຍານ ວິນຍານະປັດຈະຍາ ນາມະຮູປັງ ນາມະຮູປະປັດຈະຍາ ສະລາຍະຕະນັງ ສະລາຍະຕະນະປັດຈະຍາ ຜັດສະ ຜັດສະປັດຈະຍາ ເວທະນາ ແມ່ນບໍ່ລະ? ເວທະນາປັດຈະຍາ ຕັນຫາ ຕັນຫາປັດຈະຍາ ອຸປາທານັງ ອຸປາທານະປັດຈະຍາ ພະໂວ ພະວະປັດຈະຍາ ຊາຕິ ຊາຕິ ຊະລາ ມໍລະນັງ ໂສກະ ປະລິເທວະ ທຸກຂະ ໂທມະນັດສຸ ປະຈາສາຕິ ນະ ມັນເກີດແລ້ວເດ້ນັ້ນ. ຟັງທັນບໍ່? ພວກຕຳລາ ມຶງເຈີຕຳລາແທ້ບໍ່ບາດນີ້? ມຶງຟັງທັນບໍ່ລະ? ພວກນັ່ງຄິດເອົາ ຄິດຫາແມ່ມຶງບໍ? ຖ້າມຶງຢາກເປັນອະລະຫັນ ມຶງກໍເຊົາຄິດນັ້ນຕົວະເນາະ. ນັ້ນແຫຼະ ຖ້າພວກເຈົ້າບໍ່ຢາກເກີດ ກໍອະວິຊຊາ ຈະຕະເວວະ ອະເສສະ ວິລາຄະນິໂຣໂທ ສັງຂາລະນິໂຣທາ ມັນກໍຈົບແລ້ວແນ. ຢຸດຄິດປຸງແຕ່ງສະແຫວງຫາໃນຄວາມຢາກໄດ້ຢາກດີ ຫຼືເປັນດ້ວຍລົມຫາຍໃຈນັ້ນ ຢູ່ກັບລົມຫາຍໃຈນັ້ນ ມັນຈົບ ມັນຕັດທຸກຢ່າງແລ້ວ ໃນລົມຫາຍໃຈແຄ່ນັ້ນເອງນີ້ລະ. ນັ້ນແຫຼ້ວ ຢ່າຄິດ ຮູ້ຈັກບໍ່? ໂອ້ ຈັກຊິບອກໃຜລະ ຄິດຫຼາຍໆຊະຊັ້ນ. ວິທີຝຶກ ວິທີຫັດ ເພິ່ນກໍບອກແນະເອົາຢູ່ຊຸມື້. ຖ້າບໍ່ຮູ້ຈັກ ກໍໄປຫາຫຼວງພໍ່ສິ້ນຄິດ ພຸ້ນ ຢູ່ບໍ່ນ້ຳພະອິນພຸ້ນ ແຮ່ໆ ນັ້ນນະ ໃຄແນ່ໃສ່ແຂ້ວແລ້ວ ຊັ້ນແຫຼ້ວ. ຜູ້ເຂົາເຈົ້າສອນແນວນີ້ ເຂົ້າໃຈບໍ່ລະ? ສອນໃຫ້ພົ້ນອອກໄປເລີຍ ບໍ່ໄດ້ໄປສົນໃຈກັບເລື່ອງສັກສິດ ເລື່ອງຂລັງ ເລື່ອງໄສຍະສາດວິເສດອີ່ຫຍັງຫັ້ນ. ພາກັນຕື່ນໄດ້ແລ້ວເດີ ໃຜກໍດີ ເຫັນບໍ່ລະ? ຕື່ນອອກຈາກຄວາມງົມງາຍ ຕື່ນອອກຈາກເລີກງາມຍາມດີ ຕື່ນອອກຈາກຄວາມເຂົ້າໃຈວ່າມີສິ່ງສັກສິດດົນບັນດານ. ພະພຸດທະຮູບເພິ່ນບໍ່ດົນບັນດານເດ້. ທີ່ເຮົາສ້າງ ເຮົາສ້າງໄວ້ລະລຶກນຶກເຖິງບຸນຄຸນ ເປັນທຳມະເຈດີ ເປັນອຸເທສິກະເຈດີ ອຸທິດຕົງເພື່ອບຸກຄົນອັນຜູ້ຄວນບູຊາເດ້ ຈັກບໍ່ລະ? ເປັນຈັ່ງຊັ້ນຕ່າງຫາກເດ້. ຖ້າບໍ່ມີຄົນຜູ້ນີ້ກໍບໍ່ມີພວກເຮົາ ພວກເຮົາບໍ່ຮູ້ຈັກຫຍັງ ເປັນຈັ່ງຊັ້ນເດ້ລະ. ຫຼືແມ້ກະທັ່ງຄົນທີ່ຖືພະເຄື່ອງນະ ບໍ່ໄດ້ຖືໄປຂລັງ ບໍ່ໄດ້ຖືໄປສັກສິດ ບໍ່ໄດ້ຖືໄປດົນບັນດານເດ້. ພະເຄື່ອງຊິເປັນຮູບພະພຸດທະເຈົ້າ ຫຼືຮູບພະສົງກໍຊ່າງ ຖືໄປເປັນເຄື່ອງລະລຶກນຶກເຖິງບຸກຄົນທີ່ຄວນບູຊາ ເຂົ້າໃຈບໍ່ລະ? ບູຊາແປວ່າຍິນດີກະທຳຕາມ. ນີ້ບຸກຄົນທີ່ເຮົາຕ້ອງທຳຕາມ ຈັກບໍ່ນີ້ ຄືຮູບພະພຸດທະເຈົ້າ ຫຼື ຮູບພະສົງນັ້ນ ທຳຕາມຫຍັງ ເພິ່ນພາເຮັດແນວໃດກໍເຮັດໄປຕາມເພິ່ນຕົວະ ບາດນີ້ ແມ່ນບໍ່ລະ? ນັ້ນແຫຼ້ວ ບໍ່ແມ່ນຖືພະວາດົນບັນດານເດ້. ທຸກສິ່ງທຸກຢ່າງທີ່ປົກປ້ອງຄຸ້ມຄອງເຮົາໄດ້ ຄືບຸນເຮົາເອງ. ເນັ້ນຢ້ຳເຂົ້າໄປວ່ານີ້ ອານາປານະສະຕິປົກປ້ອງໄດ້ເບິດທຸກຢ່າງ. ລົມຫາຍໃຈຂອງເຮົາເອງ ເທວະດາມານພົມທັງຫຼາຍ ມັນອາດສາມາດທຳອັນຕະລາຍເຮົາໄດ້ຊັ້ນໃດ ຈັກວ່າ ແມ້ກະທັ່ງກຳເກົ່າ ເຂົ້າໃຈບໍ່ລະ? ກຳເກົ່າກໍເຮັດໃຫ້ຜົນເຮົາບໍ່ໄດ້. ເມື່ອໃດທີ່ເຮົາເປັນຜູ້ມີສະຕິ ຮູ້ຢູ່ກັບລົມຫາຍໃຈເຂົ້າແລະອອກນີ້ ເຂົ້າໃຈບໍ່ຄຳວ່າສະຕິ ຮູ້ຢູ່ກັບລົມຫາຍໃຈເຂົ້າອອກ ສະແດງວ່າຕ້ອງບໍ່ຄິດຢ່າງອື່ນເລີຍ ຕ້ອງຢູ່ແຄ່ກັບລົມແໝ. ກຳເກົ່າກໍໃຫ້ຜົນບໍ່ໄດ້ ສະຖານທີ່ນັ້ນເປັນທິບອີກຕ່າງຫາກ. ຈິດເຮົາມັນເປັນທິບແລ້ວ ມັນບໍ່ມີຫຍັງເຂົ້າໄປປົນ. ເທວະດາອິນພົມທັງຫຼາຍບໍ່ຈຳເປັນຕ້ອງໄປເອີ້ນເຂົາມາ ເຂົາມາເອງ ຮັກສາເຮົາເອງ. ບໍ່ຢາກໃຫ້ຮັກສາດອກ ມັນຫັງມາເນາະ. ຖືກດ່າເປັນປະຈຳຢູ່ແລ້ວສຳລັບເຮົານີ້ ເມົາມາກໍຊ່າງແມ່ມຶງເດ້ ຄືກັນເດ້. ພວກເຈົ້າ ໂອ້ຍ ແຕ່ພະຍານາກຊື່ໆກໍຍັງຢ້ານຢູ່. ເອີຍ ກູຕົ້ມກິນແມ່ງເບິດນັ້ນແຫຼະ ກັບຕາສິນນີ້ ໃສ່ປິບ ແຕ່ໂຕໃຫຍ່ແດ່ ພວກດຳຄືຫຼື ງູສິງ ນາກສິງ ຕະກູນໂຄຕະມະເດ້ນະ ສີດຳ ຮູ້ຈັກວ່າລະ? ຖ້າພວກສີຂຽວໆ ມີເຫຼືອມໆ ນີ້ ຕະກູນສັບພະຍາປຸດຕະ ກິນບໍ່ແຊບດອກ ພວກນີ້ມີຂີ້ຕາ. ພວກອັນງູລາຍໆນັ້ນ ຮູ້ຈັກວ່າລະ? ຕະກູນສີເຫຼືອງກໍຄືງູເຫົ່າ. ນັ້ນທ້າວວິຮູປັກ ບໍ່ແມ່ນທ້າວວິຮູປັກ ແຕ່ເຂົາເອີ້ນຕະກູນສີວິຮູປັກ ອັນນັ້ນ ພວກງູເຫົ່າຜັດເຜັດແຊບ. ເອົາໜ້າເຮົາເນາະ ຕາສິນ ຜັດເຜັດ ຜັດເຜັດສູ່ພະຍານາກກິນຈັກມື້ໜ້າ ສົມໃຈ ມຶງເຮັດແນວກິນແຊບເນາະ ຊັ້ນຕົວະ. ແລະເລີກເຊື່ອເລີກງົມງາຍສິ່ງເຫຼົ່ານັ້ນ ພະຍາຍາມດຶງຕົວເອງໃຫ້ພົ້ນອອກ. ພວກເຮົາບໍ່ເປັນອິດສະຫຼະເດ້ ຢ່າໃຫ້ສິ່ງສັກສິດ ຢ່າໃຫ້ເລື່ອງຂອງຄຳວ່າຂລັງໆ ມາມີອິດທິພົນເໜືອຄວາມຈິງແໝ. ສຶກສາທຳມະແໝ. ຄົນເຮົາມັນຕົກຢູ່ໃຕ້ອຳນາດ ແລະ ອິດທິພົນໃນຄວາມເຊື່ອເດ້ ເພາະວ່າເຮົາບໍ່ໄດ້ສຶກສາໃຄ່ຄວນເຖິງຄວາມຈິງເນາະ. ຄວາມຈິງຄືພະພຸດທະເຈົ້າສະແດງທຳຢູ່ຕະຫຼອດໆ ນະ. ພວກເຈົ້າກໍສຶກສາເອົາກໍໄດ້ຕົວະ. ໃນທຳມະຈັກກັບປະວັດຕະນະສູດນີ້ກໍຈິງແລ້ວ ໃນອະນັດຕະລັກຂະນະສູດນີ້ກໍຈິງແລ້ວ. ສິ່ງທັງຫຼາຍທັງປວງມີຄວາມເສື່ອມສະຫຼາຍແຕກດັບເປັນທຳມະດາ ເປັນຂອງວ່າງເປົ່າເບິດນັ້ນແຫຼະ ອະນັດຕະລັກຂະນະສູດ ເປັນຂອງບໍ່ມີຕົວຕົນນັ້ນ. ອະທີຕະປະລິຍາຍະສູດມື້ນີ້ ທຸກສິ່ງທຸກຢ່າງເປັນຂອງຮ້ອນ ຮ້ອນເພາະລາຄະ ຮ້ອນຄືໂທສະໂມຫະ ຮ້ອນເພາະຕາ ຫູ ຈະມູກ ລີ້ນ ກາຍ ໃຈ ຮູບ ລົດ ກິ່ນ ສຽງ ນັ້ນແຫຼະ ເຮັດໃຫ້ພວກເຈົ້າເລົາຮ້ອນກະວົນກະວາຍ ດີ້ນລົນແລະສະແຫວງຫາ ຂ້າກັນໄປຂ້າກັນມາ ແມ່ນບໍ່ລະ? ເວົ້າຫຍໍ້ລະ ແຕ່ຈັກລາຍລະອຽດກໍໄປສຶກສາເອົາເອງເນາະ. ແລ້ວຈັ່ງວ່າໃຫ້ທຸກຄົນຕື່ນຈາກຄວາມຫຼັບໄຫຼ ຢ່າໃຫ້ສິ່ງທັງຫຼາຍອັນເປັນຂອງທີ່ບໍ່ຈິງມາມີອິດທິພົນເໜືອຕົວເອງແໝ. ຄວາມເຊື່ອເລື່ອງເລີກງາມຍາມດີ ດວງດົນເດີງດາວ ດູໝໍ ຜິດນັ້ນຜິດນີ້ ຫຼືເທວະດາອິນພົມດົນບັນດານ ການຂໍຮ້ອງອ້ອນວົງອ້ອນວອນໝົດນີ້ ການສະເດາະເຄາະບູຊາຢັນ ລະຖິ້ມໃຫ້ເບິດ. ພວກເຮົາໄປເກາະກ່ຽວກັບສິ່ງເຫຼົ່ານັ້ນນະ ລະອອກ ມາຝຶກຫັດ ມາສຶກສາເອົາ ມາຝຶກເອົາ. ຢູ່ນີ້ມີຄູຝຶກຫຼາຍຢູ່ ມີແຕ່ຜູ້ງາມໆ ຄູຝຶກກູກໍເລີຍ ງາມຄືອະສຸພະຫັ້ນແຫຼະ. ຄູປຸງຈັ່ງຊີ້ກໍສົບຂຶ້ນອືດ ຕາຍແລ້ວປະມານ 7-8 ມື້. ກໍຄູອີ່ຫຍັງອີກ ຈັ່ງຊັ້ນແລ້ວ ອີອັນເກຍດັງວີກຈັ່ງຊີ້ ຜີໄຕແຫ້ງອັນນັ້ນ ນັ້ນແຫຼະໆ ດອກ ລູກປູສີ ນີ້ກໍຄູ ຢາກວ່າລະ ມີແຕ່ຜູ້ງາມໆເດ້. ຫ້ວຍ ງາມຂອງອະລິຍະເຈົ້າ ມີແຕ່ຊາກສົບເທົ່ານັ້ນເດ້ເນາະ. ເອົາ ສະມາທານ.